ܡܘ ܣܬܘܕܝܘ ܕܣܘܪܝܝܘܬܐ ܕܐܠܡܢܝܐ. ܫܠܡܘܢ ܦܪܓܘܢ̈ܐ ܡܝܩܪ̈ܐ. ܐܕܝܘܡܐ ܐܝܬܐ ܚܪܣܝܬܢ ܕܟܬܝܘ ܐܫܡܐ ܠܦܝܟܘ ܐܙܘܠܝܢܐ، ܩܕ ܡܫܓܘܠܝܢܐ ܒܐ ܥܠ ܡܠܦܢܘܬܐ ܘܥܠ ܝܘܠܦܐ ܣܘܪܝܝܐ ܕܗܪܟܐ ܕܝ ܦܢܝܬܐ ܕܢܘܪܕܪܗܢ-ܘܣܬܦܠܢ، ܕܝܠܢܝܬ، ܒܥܝܢܐ ܕܡܫܓܘܠܝܢܐ ܥܠ ܕܐܠܡܢܝܐ ܟܠܗ ܐܠܐ ܥܡ ܟܠ ܚܒܘܠ ܐܡܠܦܢ̈ܐ ܠܘ ܩܕܝܪ̈ܐ ܕܘܬܢ، ܫܓܠܝܢܐ ܥܡܝܣܐ ܠܘ ܩܕܝܪ̈ܐ ܕܘܬܢ ܗܪܟܐ، ܡܘܟܐ ܟܦܝܫܝܢܐ ܐܫܡܐ ܡܨܪܝ ܒܩܡܝܬܐ ܒܢܘܪܕܪܗܢ-ܘܣܬܦܠܢ. ܟܐ ܬܥܡܝ ܐܘܪܚܐ ܡܝܩܪܐ، ܡܠܦܢܐ ܐܘܓܝܢ ܝܠܟܝܢ، ܕܟܬܝܘ ܗܝܣܬܐ ܡܠܦܢܐ ܘܕܟܬܝܘ ܣܬܐ ܐܘ ܪܫܐ ܘܟܘܪܕܝܢܬܘܪ ܕܡܠܦܢ̈ܐ ܕܗܪܟܐ ܕܢܘܪܕܪܗܢ-ܘܣܬܦܠܢ. ܘܒܘ ܝܡܝܢܐ ܟܝܬ ܡܝܩܪܐ ܐܒܪܗܡ ܨܘܓܝ، ܕܟܬܝܘ ܗܝܣܬܐ ܐܘ ܪܫܢܐ ܕܝ ܐܒܪܫܝܐ ܕܐܠܡܢܝܐ. ܘܟܝܬ ܥܕܢܢ ܡܪܡܪܬܫ، ܕܟܬܝܘ ܗܝܣܬܐ ܡܫܬܝܠܢܐ ܕܘ ܓܘܫܡܐ ܡܠܦܢܝܐ. ܒܐܠܡܢܝ ܟܡܝܢܐ ܠܗ Landesbeauftragter. ܗܘܣܬܐ ܥܠ ܡܠܦܢܘܬܐ ܘܥܠ ܦܘܠܚܢܐ ܕܡܠܦܢ̈ܐ ܟܐ ܫܘܓܠ. ܢܩܚܪܬ ܗܕܘܣܬܐ ܒܫܝܢܐ ܘܒܫܠܡܐ ܐܬܝܬܘ، ܘܓܠܒܐ ܦܨܝܚܘܢܐ ܕܐܬܝܬܘ ܐܕܝܘܡܐ ܠܐܝܬܐ ܚܪܣܝܬܢ، ܕܡܫܓܘܠܝܢܐ ܟܡܐ ܡܕܢ̈ܐ ܥܠ ܡܠܦܢܘܬܐ، ܕܚܘܙܝܢܐ ܐܝ ܡܠܦܢܘܬܝܕܢ ܘܐܝ ܥܬܝܕܘܬܝܕܐ ܐܝ ܕܪܒܝܐ ܗܪܟܐ ܒܐܠܡܢܝܐ، ܘܫܘܠܢܐ ܟܙܝܠܐ ܠܒܪܝܬܐ ܟܠܗ ܟܡܢ، ܠܐ ܬܝܘ ܗܪܟܐ ܒܢܘܪܕܪܗܢ-ܘܣܬܦܠܢ ܒܠܚܘܕܐ، ܐܠܐ ܒܟܠ ܕܘܟܬܐ ܘܩܛܪܢܐ ܒܠܟܐ ܟܬܠܢ ܟܒܥܝܢܐ ܕܡܫܓܘܠܝܢܐ ܥܠܘܟܐ. ܡܝܩܪܐ ܥܕܢܢ، ܒܕܝܢܐ ܥܡܘܟ، ܒܙܒܢܐ ܠܘ ܪܚܘܩܐ ܗܘܝ ܗܘܐ ܝܘܒܠܐ ܕ10 ܫܢ̈ܐ ܕܝ ܡܠܦܢܘܬܐ ܕܗܪܟܐ ܕܢܘܪܕܪܗܢ-ܘܣܬܦܠܢ. ܟܝܒܘܟ ܕܡܬܠܢ ܟܡܐ ܡܠܐ ܥܠܘܟܐ، ܥܠ ܐܘ ܣܘܟܠܐ ܕܘ ܝܘܒܠܐ؟ ܩܡܝܬܐ ܟܡܢܐ ܒܪܝܟ ܪܡܫܐ ܠܡܦܪܓܘܢܝܕܢ ܐܡܝܩܪ̈ܐ ܘܟܡܢܐ ܛܠܒܢܐ ܝܘܡܐ ܒܣܝܡܐ ܘܫܠܡܐ ܘܐܝܩܪܐ ܠܘ ܥܡܐ ܣܘܪܝܝܐ ܓܘܢܐܝܬ. ܒܣܒܘܬܐ ܕܝ ܡܕܪܫܬܐ ܕܟܬܠܢ ܒܝ ܦܢܝܬܐ ܕܢܘܪܕܪܗܢ-ܘܣܬܦܠܢ ܕܗܘܢܐ 10 ܫܢܝܕܐ، ܟܝܒܝ ܕܡܢܐ ܡܕܢܐ ܐܚܢܐ ܡܩܡ 10 ܫܢ̈ܐ، 5، ܒܝܪܚܐ ܕ5، ܐܬܝ ܠܢ ܐܘ ܐܡܟܢܐ ܕܩܕܪܝܢܐ ܡܘܠܦܝܢܐ ܬܘܕܝܬܐ ܡܫܝܚܝܬܐ ܒܡܕܪ̈ܫܝܬܐ ܪ̈ܫܡܝܐ ܕܝ ܦܢܝܬܐ ܕܢܘܪܕܪܗܢ-ܘܣܬܦܠܢ. ܘܒܥܝܢܝ ܙܒܢܐ ܣܬܐ 5 ܒܝܪܚܐ ܕ5، ܬܘܕܝ ܠܡܪܝܐ ܕܩܕܪܝܢܐ ܣܝܡܝܢܐ ܐܘ ܝܘܒܠܢܐ، ܥܡ ܙܒܝܢ̈ܐ ܪܚܝܡ̈ܐ، ܡܫܚܠܦ̈ܐ، ܘܙܒܝܢ̈ܐ ܕܟܬܘܐ ܠܢ ܐܘܠܘܬܐ، ܕܗܘܝ ܠܢ ܒܘ ܙܒܢܐ ܕ10 ܫܢܢ̈ܐ، ܬܥܒܐ ܘܦܘܠܚܢܐ، ܕܐܬܝ ܦܪ̈ܓܬܐ ܠܚܝ̈ܐ، ܕܟܬܘܢ ܗܘܠ 80 ܙܒܝܢ̈ܐ، ܒܝ ܥܕܬܐ ܕܡܪܝ ܝܘܚܢܢ ܒܪܝܕܐ-ܘܝܕܢܒܪܘܟ، ܘܬܡܐ ܐܬܢ ܗܘܐ ܠܢ ܡܝ ܘܙܝܪܘܬܐ، ܡܝ ܩܘܛܢܘܬܐ، Bezirksregierungen، ܕܟܡܝ ܬܐܡܪܐ، ܘܐܬܝ ܠܢ ܡܫܬܝܠܢ̈ܐ ܕܡܝܢܐ ܥܕܬܢܝ̈ܐ، ܡܫܬܝܠܢ̈ܐ ܦܘܠܝܛܝܩܪ̈ܐ، ܕܚܕܝܪܝ ܒܝ ܙܒܝܢܘܬܬ̈ܐ ܕܡܩܕܡܢ ܗܘܐ ܠܢ، ܕܝܠܢܐܝܬ ܘܚܣܝܘܣ ܕܝ ܡܪܥܝܬܐ ܗܘܣܬܐ ܚܕܝܪܐ ܗܘܐ ܬܡܐ، ܘܒܝ ܣܒܘܬܬ̈ܐ ܣܡ ܠܢ ܐܘ ܝܘܒܠܝܕܢ ܕ10 ܫܢ̈ܐ، ܡܘܕܥ ܠܢ ܒܝ ܡܕܐ ܕ10 ܫܢܢ̈ܐ ܡܩܐ ܘܨܘܝܐ ܗܘܐ ܐܘ ܬܘܠܝܦܐ ܕܝ ܬܘܕܝܬܐ ܒܝ ܦܢܝܬܐ، ܘܕܪܫ ܠܢ ܐܨܒܘܬܐ ܓܘܢܐܝܬ ܘܚܪ ܠܢ ܡܩܐ ܡܫܘܫܛܝܢܐ ܘܡܢ ܟܝܬܐ ܫܘܠܝܫ ܒܩܡܘܬܝܢܐ ܒܝ ܣܒܘܬܐ ܕܘ ܝܘܠܦܢܐ ܡܫܝܚܝܐ ܒܡܕܪ̈ܫܝܬܐ ܕܝ ܦܢܝܬܐ ܕܢܘܪܕܪܗܢ-ܘܣܬܦܠܢ. ܬܘܕܝ. ܡܠܦܢܐ ܐܘܓܝܢ، ܗܬ ܗܢܝ 10 ܫܢ̈ܐ ܕܟܐ ܡܘܠܦܬ ܡܘ ܝܘܡܐ ܩܡܘ ܗܬ ܣܬܐ ܒܝ ܡܠܦܢܘܬܐ ܗܬ. ܒܩܡܝܬܐ ܠܐ ܬܘܝܬ ܡܕܒܪܢܐ ܕܡܠܦܢ̈ܐ، ܒܬܪ ܗܘܬ، ܒܬܪ ܡܐ ܡܠܦܢܐ ܐܚܘ ܗܬ ܗܘܬ. ܗܬ ܣܬܐ ܐܝ ܚܙܝܬܝܕܘܟ ܕܗܢܝ 10 ܫܢ̈ܐ ܕܟܐ ܡܩܪܬ ܒܡܕܪ̈ܫܝܬܐ، ܐܝ ܚܙܝܬܝܕܘܟ ܐܝ ܕܪܒܝܐ ܠܦܐ ܝܘܠܦܐ، ܐܘܟܐ ܡܩܐ ܠܗܝܩܘܬܐ ܟܐ ܗܘܐ ܠܗ؟ ܟܝܒܘܟ ܫܡܘ ܕܡܬܠܢ ܥܠ ܝܘܠܦܐ. ܬܘܕܝ ܠܘ ܫܘܠܐ ܛܒܐ، ܟܬܝܘ ܓܠܒܐ ܐܘܠܨܝܐ ܣܬܐ، ܟܬܝܘ ܡܨܪܐ ܐܘ ܫܘܠܢܐ ܡܕܐ ܫܘܠܢ ܒܚܢܢܐ، ܠܙܡ ܠܗ ܒܘܚܢܐ، ܟܬܠܢ ܚܡ ܕܣܡ ܠܗ ܒܘܚܢܐ ܥܠ ܐܘ ܫܘܠܢܐ، ܥܠ ܕܚܙܐ ܠܝ ܐܘ ܬܘܪܓܡܝܕܐ، ܡܘܟܐ ܩܘܕܢܐ ܐܫܡܘ ܬܪܝ ܚܒܪ̈ܐ ܕܡܢܐ ܥܠܗ. ܥܠ ܐܘ ܦܘܢܘܝܕܝ ܟܬܘܝܐ ܡܨܪܐ ܒܣ ܕܠܘ ܡܘ ܒܚܢܢܐ ܗܘܐ، ܒܣ ܥܠ ܝܘܠܦܝܕܝ ܕܪܝܕܐ-ܘܝܕܢܒܪܘܟ. ܟܐ ܡܬܟܪܢܐ ܐܘ ܙܒܢܝܕܝ ܕܟܬܘܢܐ ܝܘܠܦܐ، ܡܕܝܘܝܢܐ ܐܗܪܓܐ ܕܝ ܬܢܐ ܕܝ ܬܘܕܝܬܐ ܡܫܝܚܝܬܐ، ܒܣ ܠܓܘܪܢ ܕܝ ܚܙܝܬܐ، ܕܘ ܚܛܘܬܐ ܕܝ ܥܕܬܐ ܕܟܬܘܠܝܟ، ܒܣ ܐܚܢܐ ܕܥܘܕܐ ܕܟܐ ܩܕܪܝܢܐ ܡܠܦܝܢܐ ܠܓܘܪܢ ܕܘ ܚܛܘܬܐ ܘܕܝ ܗܝܡܢܘܬܐ ܕܝ ܥܕܬܐ ܣܘܪܝܝܬܐ ܘܕܘ ܝܘܠܦܢܐ ܕܐܢܐ ܐܒܗ̈ܬܝܕܢ، ܟܐܬܐ ܐܠܝ ܡܕܐ ܚܘܬ ܚܠܡܐ، ܘܡܕܢܐ ܟܐ ܦܪܩܢܐ ܒܝܘܠܦܐ ܒܝܘܠܦܬܐ، ܒܣܒܒ ܕܒܒܘܬܐ، ܐܝ ܐܡܘܬܐ ܒܒܘܢܬܐ ܕܟܐ ܡܚܟܢܐ ܡܩܐ ܐܘܠܨܝܐ ܕܐܘܗܪܓܢܐ ܕܟܝܬܐ. ܒܣ ܥܪܘܬܐ ܕܟܐ ܣܝܡܝܢܐ ܐܢܐ ܡܝܩܪܐ ܡܠܦܢܐ ܥܕܢܢ ܠܡܕܪܫܬܐ، ܬܒܢܐ ܐܕ ܟܐ ܠܩܝܢܐ ܒܝܘܠܦܐ ܒܝܘܠܦܬܐ، ܕܟܐ ܚܘܙܝܢܐ ܐܗ ܚܝܬܐ ܒܐܘܗܪܓܐ، ܘܪܕܝܬܐ ܕܡܝܢܐ ܒܫܘܚܬܝܐ، ܟܝܒܢ ܬܘܝܢܐ ܡܡܢܘܢ غلبة، ܦܐܝܣܬܐ ܩܝ ܟܝܒܢ ܬܘܝܢܐ ܡܡܢܘܢ، ܥܠ ܕܐ ܡܠܦܢܝܕܢ ܒܦܨܝܚܘܬܐ، ܒܗܝܡܢܘܬܐ ܟܐ ܡܠܦܝ، ܕܠܐ ܟܫܠܐ، ܕܠܐ ܦܠܝܓܘܬܐ. ܒܘ ܡܕܢܐ غلبة ܦܨܝܚܘܝܢܐ، ܘܐܝ ܥܕܬܐ ܣܘܪܝܝܬܐ ܟܝܒܐ ܬܘܝܐ ܦܨܝܚܝܬܐ. ܐܗܘ ܓܘܝ ܕܝ ܬܘܕܝܬܐ ܕܝ ܥܕܬܐ ܣܘܪܝܝܬܐ ܕܟܬܢܐ ܪܘܫܡܐܝܬ ܒܡܕܪܫܬܐ ܕܝ ܦܢܝܬܬܐ، ܟܝܒܢ ܕܡܝܢܐ ܬܘܕܝ ܠܡܪܝܐ، ܬܘܕܝ ܠܟܠ ܡܢ ܬܥܒ ܒܘ ܡܕܢܐ. ܘܐܢ ܫܐ ܐܠܗ ܠܐ ܒܣ 10 ܫܢ̈ܐ ܟܦܝܫܝܢܐ ܒܘ ܡܕܢܐ، ܐܥܬܝܕܘܬܐ ܟܬܠܢ، ܐܥܬܝܕܘܬܐ ܪܒܬܐ. ܬܘܕܝ. ܬܘܕܝ ܠܘܟ ܣܘܥܕܘ، ܡܫܓܘܠܝܢܐ ܥܠ ܐܥܬܝܕܘܬܐ ܣܬܘ ܫܘܛܚܢܐ. ܫܘܐܠܐ ܐܚܪܢܐ ܐܠܘܟ ܟܡܢܐ، ܗܘ ܚܬܝ ܠܒܘܠܝ. ܐܗ ܡܕܒܪܢܐ ܕܐ ܡܕܪܫܬܐ ܪܘܫܡܐܝܬܐ، ܐܗ ܕܝܪܟܬܘܪ ܟܡܝܢܢܐ، ܗܢܟ ܐܝ ܕܪܒܐ ܟܐ ܚܘܙܢ ܐܘ ܦܘܠܚܢܐ ܕܝ ܡܠܦܢܘܬܐ ܕܗܪܓܐ ܬܘܕܝܬܢܝܐ ܕܣܘܪܝܝܐ؟ ܐܝܢܐ ܩܠܐ ܕܐܚܢܐ ܕܟܐ ܙܝܪܝܢܢܐ، ܘܠܘ ܡܝܩܪܐ ܡܠܦܢܐ ܥܕܢܢ ܕܡܕܟܪ ܠܗ ܥܠ ܐܘ ܝܘܒܠܢܐ ܕܣܡܘܥܝ ܠܢ، 5 ܒܝܪܚܐ ܕ5. ܐܝܢܐ ܩܕ ܡܦܪܓܝܢܐ ܥܠ ܐܝ ܬܚܪܙܬܝܐ ܒܘ ܒܝܕܝܘ، ܟܝܒܢ ܕܕܥܝܢܐ ܘܕܝܠܦܝܢܐ ܡܡܠܬܐ ܡܩܐ ܐܘܗܪܓܐ ܕܝ ܬܘܕܝܬܐ ܕܝܕܢ ܕܝ ܥܕܬܐ ܕܢ، ܡܩܐ ܡܐܬܪ ܠܗ ܥܠ ܐ ܡܕܪܫܬܐ. ܡܐܬܪ ܠܗ ܥܠ ܐ ܡܕܪܫܬܐ ܒܩܡܝܬܐ، ܝܘܠܦܢܐ ܚܝܐ ܥܒܪ، ܟܬܒܬܐ ܚܕܬܐ ܥܒܝܪܐ، ܥܒܪ ܡܒܘܥܐ ܟܒܝ ܕܐܡܪܢܐ، ܝܥܢܝ ܫܪܫܢܝܐ. ܡܝܩܡ ܫܘܛܝ ܐܠܦܢܐ ܡܠܬܐ ܚܕܬܐ، ܡܪܢܝܐ. ܐܝ. ܐܘܪܝܓܝܢܠ. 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 ܘܒܘ ܡܕܢܐ، ܟܕ ܡܠܦܢܐ ܐܝܢܐ ܩܠܐ ܐܘ ܡܕܐ ܕܥܘܝܫ ܡܘ ܡܒܘܥܐ، ܠܐ ܒܣ ܡܘܬܦܐ، ܛܘܟܐ ܝܪܩ ܘܛܘܟܐ ܒܚܠܝܘܬܐ. ܐܘ ܡܕܢܣܬܐ ܟܐ ܫܡܥܝܢܐ ܠܗ ܡܐ ܪܓܝܪܘܢܓܢ ܘܡܝ ܘܙܝܪܘܬܣܬܐ. ܐܢܐ ܩܠܐ ܠܐ ܥܠ ܕܟܐ ܫܡܥܝܢܐ ܟܡܝܢܐ ܡܡܢܘܢܐ، ܠܐܙܡ ܙܕ ܐܘ ܒܢܝܢܝܕܢ ܙܕ ܡܥܡܪܝܢܐ ܠܗ. ܘܐܝ ܚܘܒܐ ܠܐ ܢܩܨܐ، ܐܠܐ ܙܕ ܠܐܙܡ ܩܘܝܐ. ܫܦܝܪܐ. ܝܥܢܝ ܠܐ ܗܢܟ ܕܟܡܝܠܢ ܡܩܐ ܦܨܝܚܘܝܢܐ ܒܘܬ ܝܘܠܦܢܝܕܢ ܟܡܬ، ܐܠܐ ܐܚܢܣܐ ܟܐ ܚܘܙܝܢܐ ܐܦܝܪ̈ܐ ܕܘ ܦܘܠܚܢܝܕܢ. ܐܝ، ܠܐ ܟܡܢܐ ܓܘܢܘܝܬ ܟܝܒܢ ܕܡܝܢܐ ܐܘ ܡܕܢܐ، ܝܥܢܝ ܟܝܬܘ غلبة ܦܪ̈ܨܘܦܐ ܕܫܓܝܠܢ ܐܥܡܝܐ، ܚܡܢܣܬܐ ܐܘ ܐܒܪܗܡ ܕܟܬܝܣܬܐ ܕܒܢܬܢܐ ܗܬܝܘܐ، ܗܝܣܐ ܒܬܪ ܟܝܒܐ ܕܡܚܟܐ ܥܠ ܐܘ ܡܕܢܐ، ܝܥܢܝ ܙܒܢܐ ܛܘܐ ܫܓܝܠܢ ܥܡ ܚܕܘܕܐ، ܐܝ ܚܙܝܬܐ ܐܘ ܕܪܒܐ ܚܝܐ. ܐܢܐ ܩܡ ܫܝܠܝܢܐ ܐܘ ܫܘܐܠܢܐ ܠܘ ܡܝܩܪܐ ܐܒܪܗܡܣܬܐ. ܡܝܩܪܐ ܐܒܪܗܡ، ܐܗ ܗܪܓܐ ܬܘܕܝܬܢܝܐ ܡܩܐ ܝܘܬܪܢܐ، ܡܩܐ منفعة ܟܘܒܢ ܠܝܘܠܦܐ ܣܘܪܝܝܐ؟ ܬܘܕܝ ܡܠܦܢܐ ܐܘܓܝܢ ܒܩܡܝܬܐ ܥܠ ܐܝ ܙܡܝܢܘܬܐ ܕܡܫܕܪ ܠܘܟ ܠܢ، ܟܐ ܒܝܢܐ ܫܠܡܐ ܠܡܦܪܓܢ̈ܐ ܟܠܗ. ܗܝ ܐܘ ܗܪܓܐ ܬܘܕܝܬܢܝܐ ܡܩܐ ܝܘܬܪܢܐ ܝܐ ܠܝܘܠܦܐ ܘܠܝܘܠܦܬܐ، ܡܬܝܩܢܐ ܫܘܐܠܐ غلبة ܛܘܐ ܒܝ ܕܘܟܬܝܐ. ܐܘ ܝܘܬܪܢܐ طبعاً ܡܐ ܟܠ ܦܪܘܣ ܟܝܬܘ ܝܘܬܪܢܐ غلبة ܐܝܒܗ، ܡܕܐ ܕܟܐ ܡܚܝܣܝܢܐ، ܐܝܢܐ ܩܕ ܐܝ ܝܘܠܦܐ ܕܟܐ ܙܗܢ ܠܝ ܡܕܪܫܬܐ، ܘܕܟܐ ܡܝܕܝ ܐܘ ܗܪܓܐ ܬܘܕܝܬܢܝܐ، ܐܘ ܝܘܠܦܢܐ ܡܫܝܚܝܐ ܟܐ ܚܘܙܝܢܐ ܐܝ ܣܪܛܬܐ ܘܗܠܟܬܐ ܒܝܢ ܐܘ ܟܢܫܐ، ܟܘܝܐ ܡܫܚܠܦܐ ܘܟܘܝܐ ܬܪܝܨܐ ܘܟܘܝܐ غلبة ܛܘܐ. ܫܦܝܪܐ. ܗܬܘ ܟܕ ܐܒܗ̈ܐ، ܐܡܐ ܘܒܒܐ، ܡܘܪܕ ܐܒܢ̈ܐ ܘܒܢܘܬܐ، ܐܝ ܕܪܒܐ ܟܐ ܚܘܙܝܬܘ ܐܗ ܗܪܓܐ ܬܘܕܝܬܢܝܐ ܠܦܢܐ ܥܡܬܟܘ؟ ܟܐ ܦܪܩܝܬܘ ܐܝ ܬܪܒܝܬܐ ܟܘܦܪܩܘ ܥܠ ܕܐ ܐܚܪܢܐ، ܐܘ، ܝܥܢܝ، ܟܝܬ ܝܘܬܪܘܢܘ ܡܕܐ ܟܡܬܒܟܐ ܡܐ ܗܪ̈ܓܢܐ ܬܘܕܝܬܘܢܘܝܐ؟ ܐܘܢܘ ܟܡܗܝܡܢܘ ܕܟܝܬܘ ܝܘܬܪܘܢܘ ܓܠܒܐ ܪܒܘ، ܐܝܕܐ ܕܚܘܕ ܐܡܘ ܒܒܘ، ܐܝܢܐ ܩܕ ܟܡܚܝܣܝܢܐ ܓܠܒܐ ܡܢܐ ܥܝܡ̈ܐ، ܣܦܪܐ ܕܘ ܚܘܫܒܘ، ܕܟܡܝܠܝܐ ܡܠܘ ܒܒܬܐ ܙܢܘ ܠܥܕܬܘ. ܝܥܢܝ ܗܢܘ ܟܘܚܘܙܝܢܐ ܕܟܝܬܝܘ ܡܕܐ ܕܘܣܐ ܓܠܒܐ ܛܒܬܘ، ܐܝܢܐ ܩܕ ܐܘܢܐ ܥܝܡܘ ܕܒܝ ܚܓܝܕܐ، ܕܐܝܐ ܡܘ ܒܒܘܣܐ ܕܟܘܬܢ ܠܥܕܬܘ، ܐܝܕܐ ܕܟܘܝܠܦ ܒܝ ܡܕܪܫܬܘ، ܐܘ ܕܟܘܝܠܦ ܒܐ ܗܪ̈ܓܐ ܬܘܕܝܬܘܢܘܝܐ ܒܐ ܡܕܪܫܝܘܬܘ ܪܫܡܘܝܘܬܘ، ܟܡܡܛܐ ܐܝܐ ܡܘ ܒܒܘܣܐ ܠܥܕܬܘ ܘܟܘܬܢ ܘܟܘܚܘܙܝܢܐ ܣܝ ܐܘܢܐ ܥܝܡܘ ܟܘܝ ܡܨܪܘ ܓܠܒܐ ܒܝ ܥܕܬܘ ܘܒܝ ܣܪܝܘܬܐ ܕܝܗ. ܗܢ ܟܘܢ ܣܒܒܢ ܩܕ ܐܝܐ ܡܘ ܒܒܘܣܐ ܠܥܕܬܘ؟ ܐܘܢܘ ܟܡܗܝܡܢܘ ܒܘ ܡܕܢܘ، ܐܘ جيل ܕܘܝܢܐ ܕܟܕܢܐ ܒܥܡܪܝܢܐ ܘܢܥܡܝܢܝܢܐ، ܟܡܚܝܣܝܢܐ ܓܠܒܐ ܡܢܗ، ܡܝܕܐ ܕܟܕܢܐ ܗܢ ܡܢܗ ܪܚܘܩܐ ܣܝ ܡܥܕܬܘܬܐ، ܒܘ ܣܒܒܘܣܐ ܕܟܘܬܢ ܠܥܕܬܘ. ܐܝ ܚܙܝܬܐ ܕܢ ܥܠ ܐܘ ܡܕܢܘ ܓܠܒܐ ܦܬܚܬܘܝܘ ܘܪܘܚܬܘܝܘ ܣܝ ܟܘܚܘܙܝܢܐ ܥܠ ܐܘ ܡܕܢܘ. ܐܘ ܣܝ ܡܕܐ ܛܒܘܝܘ. ܐܢܐ ܒܢ̈ܐ ܘܒܢܘܬܐ ܕܡܘܒܠܝ ܡܘ ܒܒܬܐ ܠܥܕܬܘ. ܫܘܠܘ ܠܘ ܡܝܩܪܘ ܥܕܢܐܢ، ܗܕܟܐ ܕܡܕܒܪܘܢܘ ܕܐܡ ܡܠܦܘܢܐ، ܟܘܬܠܩܘ ܣܬܘܪܝܘ ܡܝ ܐܒܘܗ̈ܐ ܐܘ ܡܝ ܡܕܪܫܘܬܘ ܡܕܐ ܥܠ ܐܡ ܡܠܦܘܢܐ ܐܘ ܥܠ ܝܘܠܘܦ̈ܐ ܕܟܝܬܘ ܩܛܪ̈ܐ ܡܕܘܢ̈ܐ ܒܝ ܡܠܦܘܢܘܬܘ؟ ܐܝܢܐ ܩܕ ܚܝܪܝܢܐ ܒܙܒܢܘ ܕ10 ܫܢ̈ܐ ܕܟܡܘܠܦܝܢܐ، ܒܫܪܘܠܐ ܐܗܐ ܣܬܘܪܝܐ، ܝܥܢܝ، ܟܝܒܘܟ ܒܢܬܐ ܒܨܘܥܘܬܘ. ܗܪ ܟܣܐ ܟܡܚܘܐ ܕܡܟܝ ܐܘ ܦܘܠܚܘܢܐ ܕܢ ܫܪܝܪܘܝܘ ܘܟܐܝܣܘ ܕܐܡ ܡܠܦܘܢܐ، ܬܘܕܝ ܠܐܡ ܡܠܦܘܢܐ، ܕܟܡܝܕܝ ܝܘܩܪܘ ܐܝܩܘܪܘ ܥܠ ܐܘ ܦܘܠܚܘܢܬܐ. ܒܣ ܣܬܘܪܝܐ ܟܬܠܢ، ܝܥܢܝ، ܐܝܢܐ ܩܕ ܡܢܐ ܕܠܘܐ ܣܬܘܪܝܐ ܣܬܐ ܠܟܡܝ ܥܕܠܝܢܐ. ܐܗܐ ܣܬܘܪܝܐ ܟܬܢܐ ܩܕ ܒܝ ܕܘܟܬܬ̈ܐ ܝܢܐ ܘܢܩܣܐ ܠܬܢܐ ܒܝ ܕܘܟܬܬ̈ܐ. ܚܕ ܓܠܒܐ ܡܘ ܥܡܝ ܕܢ ܕܟܚܝܪܝ ܒܥܝܢܘ، ܠܘ ܒܥܝܢܘ ܕܟܬܫܘ ܗܢܘ ܗܪܓܘ ܬܘܕܝܬܘܢܘܝܘ، ܗܢܐ ܟܚܝܪܝ ܒܥܝܢܘ ܕܟܬܫܘ ܗܪܓܘ ܕܘ ܠܫܢܘ، ܘܐܝܢܐ ܩܐ ܐܢܐ ܥܝܡܬܐ ܕܠܐ ܩܘܕܪܝ ܝܘܠܦܝ ܐܘ ܠܫܢܘ، ܚܕܘ ܡܕܐ ܕܟܠܘܙܡ ܟܘܬܐ، ܕܡܢܐ ܣܬܘܪܝܘ ܒܝ ܢܘܩܬܝܘ، ܒܣ ܐܚܢܢ ܟܡܦܗܡܝܢܐ ܠܢ ܟܝ ܝܘܠܘܬܘ ܕܘܠܢ، ܐܢܝ ܡܟܘܢܐ ܕܘܠܢ ܗܪܓܘ ܬܘܕܝܬܘܢܘܝܘ، ܒܣ ܐܥܡܐ ܣܬܐ ܕܟܬܠܢ ܐܘ ܝܡܟܘܢܘ ܕܡܘܠܦܝܢܐ ܐܘ ܠܫܢܘ، ܗܢܘ ܡܩܕܡܘ ܠܢ ܠܝ ܘܙܝܪܘܬܘ ܘܡܩܒܠ ܠܗ ܐܘ ܡܕܢܘ ܣܝ ܒܘ lehrplan ܕܟܬܠܢ ܟܬܝܒܘܝܘ ܗܢܢܘ ܟܡܝܬܘܠܦ ܗܡ ܬܘܕܝܬܘ ܘܗܡ ܣܝ ܠܫܢܘ ܣܘܪܝܘܝܘ، ܗܢܘ ܚܡܐ ܣܬܘܪܝܐ ܢܥܝܡܐ ܡܢ ܕܟܝ ܕܚܬܐ ܕܟܬܫܘ ܢܩܘܨܬܘ ܒܘ ܡܕܢܘ، ܕܠܘ ܫܠܬܝ ܠܢ، ܝܥܢܝ ܣܬܘܪܝܐ ܠܘ ܒܟܬܒܬܘ ܘܠܘ ܒܠܫܢܘ ܕܩܘܕܪܝܢܐ ܡܢ ܗܢܢ، ܐܪܝ ܐܢܘ ܡܕܐ ܕܠܘ ܟܬܥܢܘ ܟܝܒܐ ܡܫܝܠܝܢܐ ܡܠܦܘܢܘ ܐܘܓܝܢ ܣܝ ܡܟܡܠ ܐܥܠܐ، ܒܣ ܠܘ ܛܪܦܝ ܕܝ ܟܝܒܝ ܕܡܢܘ ܬܘܕܝ ܠܡܪܝܘ ܠܬܝ ܣܬܘܪܝܐ ܠܘ ܡܡܘܬܐ ܒܒܘܢܐ، ܘܕܟܬܢܐ ܡܡܢܘܢ ܟܬܠܢ ܐܚܢܢ ܬܗܢܝܘܬܘ ܙܝܬ ܡܢܐ ܡܡܘܬܐ ܡܐ ܒܒܘܢܐ ܥܠ ܐܘ ܬܘܠܝܦܘ ܕܘ ܬܘܕܝܬܘ. ܟܘܒܥܕ ܡܬ ܡܕܐ ܥܠܘܟ ܡܘܙܕܬ؟ ܥܠ ܐܘ ܣܬܘܪܝܘ. ܥܠ ܐܘ ܣܬܘܪܝܘ. ܝ ܒܟܠ ܐܝܩܘܪܘ ܟܡܚܠܦܢܘ ܥܠ ܐܝ ܡܠܬܘ ܕܘ ܡܝܩܪܘ ܥܕܢܐܢ. ܝ ܐܗܐ ܣܬܘܪܝܐ ܕܘܬܢ ܣܬܐ، ܝܥܢܝ، ܠܝ منفعة ܕܢ ܝܘ، ܠܝ ܝܘܬܪܘܢܐ ܕܢ ܝܘ. ܘܠܝܬܘ ܡܕܐ ܕܟܡܝܥܕ ܕܠܘ ܣܬܘܪܝܘ. ܕܠܘ ܣܬܘܪܝܘ. ܐܝܢܐ ܕܘܬܐ ܣܬܘܪܝܘ ܣܬܐ، ܝܥܢܝ، ܠܝ ܛܘܒܬܐ ܕܢ، ܠܘ ܝܘܬܪܘܢܐ ܕܢ ܟܡܝܩܕܡܝ، ܘܬܘܕܝܘܬܘ ܠܟܠ ܡܢ ܕܡܩܕܡ ܠܗ، ܕܡܩܕܡ ܣܝ ܣܬܘܪܝܘ. ܒܣ ܐܘ ܗܪܓܘ ܕܡܢܐ ܕܝ ܬܘܕܝܬܘ ܡܠܦܘܢܘ، ܠܘܙܡ ܛܘܣܬܐ ܕܡܚܬܝܢܐ ܠܗ ܒܬܪܡܝܬܘ ܛܒܬܘ، ܒܘ ܕܡܝܢܘ. ܟܩܝܠܝܬܘ ܒܚܕܘ ܟܘܬܘ ܡܕܐ، ܘܩܝܠܝܬܘ ܟܬܝܘ ܡܕܒܪܬܘ ܒܚܘܩܬܘ ܟܠܗ ܒܟܘܐ ܡܕܐ ܐܚܪܢܐ. ܐܚܢܢ ܐܘ ܗܪܓܐ ܕܢ ܕܝ ܬܘܕܝܬܘ ܠܙܡ ܗܘܝ ܩܝܠܝܬܘ ܟܠܗ ܚܕܘܪܐ ܒܟܘܐ. ܝܥܢܝ ܐܘ ܝܘܠܘܦܘ ܟܠܘܙܡ ܡܘܝܬ ܡܝ ܟܠ ܚܙܝܬܘ، ܡܝ ܟܠ ܚܙܝܬܘ ܠܙܡ ܒܘ ܗܪܓܢܘ ܝܘܠܦ. ܡܪܕ ܗܘܝ ܠܗ ܒܗܪܘ ܓܠܒܐ. ܐܝܢ. ܡܕܐ ܐܚܪܢܐ، ܐܝ ܝܘܠܘܦܐ ܡܩܐ ܟܘܒܢ ܟܡܚܘܢ ܠܗܝܩܘܬܘ ܠܐ ܗܪܓܐ ܬܘܕܝܬܘܢܝ، ܐܝܢܐ ܩܕ ܟܙܘܟܘ ܠܘ ܗܪܓܘ ܟܡܦܨܘܚܝ ܐܘ ܟܡܝ ܕܝܣܬܘ ܡܠܦܘܢܘ ܟܥܘܓܙܝ ܐܘ ܟܡܦܨܘܚܝ، ܐܝ ܕܪܒܘ ܟܘܡܝܕܝ ܐܗܐ ܗܪܓܐ ܬܘܕܝܬܘܢܝ ܐܝ ܝܘܠܘܦܐ؟ ܗܝ ܣܬܐ ܟܠ ܡܠܦܘܢܘ ܕܟܝܒܐ ܥܠ ܪܘܚܗ ܕܘܡܪ، ܒܣ ܒܣܘ ܥܪܘܬܘ ܢܩܐ ܚܪܝܬܘ. ܟܘܬ ܡܠܦܘܢܘ ܐܝܢܐ ܩܠܐ ܕܐܝ ܥܕܬܘ ܣܘܪܝܝܬܘ ܕܩܕܝܪܘ ܡܥܒܪܘ ܐܘ ܫܡܘ ܡܠܦܘܢܘ، ܠܐ ܒܘܬ ܗܝ ܣܦܪܐ ܕܝܩܘܬܢܘܬܐ، ܠܙܡ ܐܝ ܥܕܢܐ ܠܐ ܛܘܥܝܢܐ ܠܗ. ܚܒܪܐ ܡܠܦܢܐ. ܟܬܠܢ ܚܕ ܡܠܦܢܐ، ܗܝܘ ܡܠܦܢܐ ܕܟܠܢ ܝܘ، ܡܪܢ ܝܫܘܥ ܡܫܝܚܐ. ܒܣ ܡܐ ܩܡ ܠܗ، ܠܘ ܡܠܦܢܢܐ ܓܠܒܐ ܡܠܦܢ̈ܐ. ܐܚܢܐ ܡܠܦܢܐ ܕܢ ܕܝ ܣܘܪܝܝܬܐ، ܡܪܝ ܐܦܪܝܡ، ܟܘܬ ܡܪܝ ܝܥܩܘܒ ܕ11 ܡܠܐ ܐܥܠܗ، ܐܘ ܟܠܝܠܐ ܕܝ ܐܪܡܝܘܬܐ. ܐܢܐ ܩܡ ܦܬܟܪ ܐܘ ܡܝܕܢܐ، ܐܚܢܐ ܡܥܒܪ ܠܢ، ܠܥܕܬܐ ܣܘܪܝܝܬܐ ܡܥܒܪ ܠܗ، ܡܪܝ ܐܦܪܝܡ ܕܟܬܝܘ ܐܘ ܟܠܝܠܐ ܕܝ ܐܪܡܝܘܬܐ، ܠܒܬܝ ܣܦܪ̈ܐ. ܝܥܢܝ ܐܘ ܟܠܝܠܐ ܕܢ ܟܠܐ ܦܪܝܣܐ ܒܢܘܬܗ، ܐܝܢܐ ܩܕ ܥܒܪܬ ܒܬ ܡܢ ܕܣܦܪܝܬܐ ܠܘ ܒܝܬ ܣܦܪܐ، ܐܝܘ ܠܘ ܦܐ ܕܡܝ ܡܠܦܢܐ ܒܪܝܟ ܣܦܪܐ، ܐܝܢܐ ܩܠܐ ܝܘ ܡܝܕܢܐ ܓܠܒܐ ܪܒܐ ܝܘ. ܫܘܐܠܐ ܠܘ ܡܝܩܪܐ ܐܒܪܗܡ. ܒܠܟܐ ܟܡܢ ܗܬܣܐ ܗܡ ܫܡܫܐ ܗܬܣܐ ܒܥܕܬܐ، ܐܦ ܕܝܩܢܐ ܗܬܣܐ ܟܝܒܚ ܕܘ ܒܬܦܘܢܐ ܥܠ ܐܘ ܫܘܐܠܢܐ. ܟܢܘܦܩ ܡܫܡܫܢ̈ܐ ܡܐ ܝܘܠܦܐ ܕܟܝܠܦܝ ܒܡܕܪܫܘܬܐ ܪܘܫܡܝܘܬܐ، ܕܩܘܕܪܝ ܒܥܕܬܐ ܗܘܢ ܡܙܡܪܝ ܘܕܩܪܢ ܚܘܣܝ̈ܐ ܐܘ ܐܓܪ̈ܘܬܐ ܡܝܕܐ ܟܡܟܦܐ ܟܡܐ ܕܐܘ ܠܙܡ ܫܡܥܘ ܠܗ ܙܕ، ܐܝ ܕܪܒܐ ܟܚܘܙܬ ܐܘ ܡܝܕܢܐ؟ ܗܝ ܐܘ ܡܝܕܐ ܕܟܡܝܬܩܪܐ ܥܘܕܐ ܒܡܕܪܫܘܬܐ ܪܘܫܡܝܘܬܐ، ܝܠܦܢܐ ܡܫܝܚܝܐ، ܘܗܢܐ ܡܝܕܐ ܓܘܢܝܐ. ܛܒܥܝ ܕܝܠܢܐܝܬ ܥܠ ܐܘ ܝܠܦܢܐ ܕܐܢܐ ܐܒܗ̈ܬܐ ܕܝ ܥܕܬܐ ܣܘܪܝܝܬܐ ܕܬܪܝܨܬ ܫܒܚܐ ܝܘ، ܒܣ ܐܝܘ ܠܘܦܐ ܒܡܕܪܫܬܐ ܕܟܬܝܐ ܪܘܫܡܝܬܐ، ܠܐ ܦܐ ܬܡܐ ܝܠܦܝ ܐܩܝܢܬܐ ܕܝ ܥܕܬܐ ܟܘܬ ܟܠܙܡ، ܡܝܕܐ ܕܬܡܐ ܐܘ ܗܪܓܐ ܓܘܢܝܐ، ܠܓܘܪܢ ܕܐ ܩܢܘܢܐ ܕܝܩܘܬܢܘܬܐ ܣܓ ܠܙܡ ܡܝܬܩܪܐ. ܐܠܐ ܟܠܙܡ ܒܩܢܥܝܕܝ ܒܡܕܪܫܝܘܬܐ ܕܥܕܬܘܬܐ ܕܗܘܐ ܗܪܓܐ ܓܠܒܐ ܥܠ ܐܘ ܡܝܕܢܐ، ܕܩܘܕܪܝ ܣܢܐ ܕܡܛܢ ܕܗܘܢ ܫܡܫ̈ܐ. ܡܝܩܡ ܐܝܢܐ ܩܕ ܚܪܝܢܐ ܠܙܒܢܐ ܕܥܪܝܢܐ ܕ11 ܫܢ̈ܐ، ܘܙܒܢܐ ܕܠܐ ܬܘܐܠܢ ܡܠܦܢ̈ܐ ܪܘܫܡܝ̈ܐ ܒܡܕܪܫܝܘܬܐ، ܟܬܘܐܠܢ ܒܠܟܐ ܒܟܠ ܥܕܬܐ ܚܡܫܐ، ܐܫܬܐ، ܟܦܝܠܐ ܚܒܘܢܐ ܠܗ ܥܠ ܐܝ ܓܘܕܐ. ܬܘܕܝ ܠܡܪܝܐ، ܟܝܒܢ ܐܕܝܡܐ ܒܥܕܬܘܬܐ ܕܝ ܦܢܝܬܐ ܕNordrhein-Westfalen، ܐܝ ܢܩܘܨܬܐ ܟܬܠܗ ܒܘ ܢܩܘܨܐ، ܡܢ 20 ܗܘܠ 70 ܫܡܫ̈ܐ ܟܬܢܐ ܒܘ ܡܕܒܚܐ، ܘܟܠ ܥܕܬܐ ܣܓ ܟܬܠܗ ܒܝܢ 30 ܠ50 ܫܡܫܝܘܬܐ، ܒܢܘܬܐ، ܥܠ ܐܝ ܓܘܕܐ ܕܟܡܙܡܪܝ ܒܘ ܩܘܪܒܐ ܐܠܗܝܐ. ܘܗܢܐ ܟܡܢܐ ܟܝܕܐ ܚܒܪܐ ܟܡܝ ܟܠ ܐܝܠܢܐ ܡܦܝܠܕܐ ܟܡܝܕܥ، ܘܗܢܐ ܛܒܥܝ ܟܝܒܢ ܒܟܠ ܦܨܝܚܘܬܐ ܘܒܠܒܐ ܓܠܒܐ ܒܦܨܝܚܘܬܐ ܣܒܒ ܩܕ ܒܝܢܐ ܐܬ ܬܘܕܘܬܐ ܕܢ ܠܐ ܡܠܦܢܢܝ ܗܘܠܗ ܬܥܒܐ ܣܒܒ ܐܘ ܡܝܕܢܐ ܕܡܛܢ ܐܢܐ ܥܝܡܐ ܠܘ ܕܪܓܢܐ. ܝܥܢܝ ܟܡܐ ܕܗܢܝ ܗܢܐ ܘܬܥܒܢܐ ܟܠܗ ܐܦܝܪܐ ܕܝ ܡܠܦܢܘܬܐ ܝܘ. نعم. ܠܝܬܘ ܐܝܐ، ܠܝܬܘ ܕܐ ܗܪܓܐ ܬܘܕܝܬܢܘܝܐ ܝܘ. ܠܝܬܘ شكوك، ܐܘ ܗܪܓܐ ܬܘܕܝܬܢܘܝܐ ܕܠܐ ܗܘܐ، ܐܝܢܐ ܩܕ ܚܪܝܢܐ ܡܝܩܡ ܒ11 ܫܢ̈ܐ ܩܐ ܚܪܬܐ ܕܥܢܐ ܠܗ، ܘܐܕܝܘܡ ܕܚܪܝܢܐ ܒܥܕܬܘܬܐ ܕܢ ܕܝ ܦܢܝܬܐ ܕNordrhein-Westfalen، ܟܡܝ ܚܡܠܝ ܟܘܬ ܕܐ ܟܟܘ̈ܐ ܕܟܬܢܐ ܒܫܡܝܐ، ܟܘܒܢ ܗܘܟܐ ܦܨܝܚܘܬܐ ܠܐ ܢܝܡܘܬܐ ܠܐ ܒܒܢܐ، ܐܝܢܐ ܩܕ ܟܘܢ ܒܓܘܐ ܕܝ ܥܕܬܐ، ܟܚܙܢ ܐܢܐ ܒܢܘܬܬܐ ܒܘ ܠܫܢܐ ܣܘܪܝܝܐ ܕܟܙܡܪܝ. ܐ ܩܘܠܐ ܟܬܢܐ ܥܕܬܢܝܐ، ܘحتى ܕܟܬܢܐ ܡܪܕܘܬܢܝܐ ܣܢܐ ܒܚܓܐ ܒܫܗܪܐ ܣܕ ܟܙܡܪܢܐ. ܫܪܘܠܐ ܐܘ ܚܒܪܘܟ ܝܘ ܟܚܙܝܢܐ ܒܥܕܬܘܬܐ ܕܟܘܢ ܐ ܓܘܕܐ ܡܠܝܐ ܐܘܟܐ. ܗܢܐ ܟܠܗ ܡܫܓܠܝܢܐ ܡܝܕܐ ܫܦܝܪܐ ܥܠ ܗܪܓܐ ܕܐܕܝܘܡܐ ܘܥܠ ܡܠܦܢ̈ܐ ܕܐܕܝܘܡܐ ܕܟܡܠܚܘ ܫܘܓܠܐ ܓܠܒܐ ܛܒܐ ܓܒܝܢܐ. ܗܪܟܐ ܒNordrhein-Westfalen ܗܘܟܐ ܝܘ، ܫܓܠܢܐ ܥܡ ܡܠܦܢ̈ܐ ܐܚܪ̈ܢܐ، ܟܕ Baden-Württemberg ܝܘ، ܟܕ Berlin ܝܘ، ܟܕ Hessen، ܒܚܣܪܐ ܫܓܠܢܐ ܥܡܝܗܝ، ܥܡ ܟܠ ܚܒܠ ܠܐ ܩܕܝܪܝ ܕܚܘܕܪܝ ܒܝܢܘܬܝܢܐ. ܓܕܘܡܝܐ ܠܢ ܗܢܟܣܐ ܬܡܐ ܐܝ ܕܪܒܐ ܝܘ، ܬܡܐ ܣܟܝܬܘ ܗܪܓܐ ܬܘܕܝܬܢܘܝܐ ܪܘܫܡܝܬ ܒܡܕܪܫܘܬܐ. ܐܠܐ ܠܘ ܟܘܕܥܝܢܐ ܓܠܒܐ ܠܝܬܠܢ ܐܘܢܐ ܕܝܠܢܐܝܬ، ܠܝܬܠܝ ܚܙܝܬܐ ܥܠܝܗܝ. ܡܝܩܪܐ ܥܕܢܢ ܟܝܒܘܟ ܕܘ ܒܬܠܢ ܫܡܐ ܡܕܥܘܢܘܬ ܥܠ ܐܚܪ̈ܢܐ ܘܠܝܬܠܘܟ ܓܠܒܐ ܡܕܥܘܢܘܬ ܥܠܝܗܝ. ܗܝ، ܟܬܠܝ ܟܝܟܐ ܕܡܕܥܘܢܘܬܐ، ܐܝܢܐ ܩܕ ܕܪܫܝܢܐ ܐܝ ܨܒܘܬܐ ܕܡܝܢܐ ܕܘ ܬܘܠܝܦܐ ܕܘ ܗܪܓܐ ܬܘܕܝܬܢܘܝܐ ܒܡܕܪܫܘܬܐ، ܐܝ ܩܡܝܬܐ ܕܟܠܗ Bayern ܒܕܐ ܘܠܐ ܒܝܗ. ܟܝܒܗ ܗܘܝܠܢ ܐܢܝ ܙܝܕ ܡܢ 20 ܫܢ̈ܐ ܕܟܡܩܪܢ ܬܡܐ، ܘܐܥܡܣܐ ܒܬܪ ܟܐ ܐܝ ܦܢܝܬܐ ܕBaden-Württemberg، ܘܒܬܪ ܒHessen، ܘܟܝܒܢ ܕܡܝܢܐ ܐܚܢܐ ܡܚܪܝܐ. ܐܚܢܐ ܒܕܐܠܢ، ܝܥܢܝ، ܟܕܡܪܠܢ ܣܡܠܢ ܐܘ ܝܘܒܠܐ ܕ11 ܫܢ̈ܐ، ܒܕܐܠܢ ܟܡܚܫܒܝܢܐ ܠܓܘܪܢ ܕܬܐ ܫܚܬܐ. ܗܢܐ ܕܗܘܝܠܢ ܙܝܕ ܡܢ 15 ܘ20، ܘܗܢ ܡܢܝܗܝ ܒܠܟܐ 30 ܫܢ̈ܐ ܒܘ ܬܩܪܝܐ. ܒܣ ܐܘ ܦܪܫܘܢܐ ܕܟܝܬ ܒܝܢ ܐܚܢܐ ܘܠܢܐ، ܐܚܢܐ ܟܝܬܘ ܡܬܟܣܢܘܬܐ ܒܝܕܝܢܐ. ܕܟܬܠܢ ܟܕܡܠܐ Kirchenkreis ܕܦܢܝܬܘ، ܗܢܘ ܓܫܡܘ ܡܝܕܝ ܗܢܘ ܕܟܬܠܢ Landeskoordinator ܟܕ ܡܝܩܪܘ ܕܡܠܦܢܘ ܐܘܓܝܢ ܕܟܬܘܐ ܡܩܡ ܡܢܕ ܒܝܢܐ ܡܠܦܢܘ ܕܟܬܘܪ ܐܚܘ ܫܡܥܘܢ ܩܫܘ، ܘܕܗܢܝ ܒܬܪ ܡܢܕ ܡܕܠܐ ܡܝܩܪܘ ܕܡܠܦܢܘ ܐܘܓܝܢ ܝܘܠܘܬܘ، ܘܐܢܘ ܗܢܝ ܕܝ ܒܝܢܐ ܙܒܢܘ ܕ10 ܫܢ̈ܐ ܕܟܬܡܢܘ ܐܝ ܡܫܬܐܠܢܘܬܘ، ܗܢܘ ܬܘܟܘܣܘ ܝܘ، ܘܬܘܟܘܣܢܘ ܣܡܠܗ ܓܫܡܘ ܕܝ ܡܠܦܢܘܬܐ ܥܡ ܚܕܘܬܐ. ܘܟܝܬܘ ܥܡܬܐ ܕܟܬܠܢ ܐܚܢܢ ܦܪܫܘܢܐ ܡܚܪܝܢܐ، ܐܝܢܐ ܩܕ ܡܪܓܥܘܠܢ ܠܝ ܘܙܝܪܘܬܘ، ܘܕܥܝܢܘ ܥܡ ܡܠܦܢܝܕܢ ܘܠܘ ܒܘ ܬܘܠܝܦܘ ܕܝ ܬܘܕܝܬܘ ܟܫܝܪ̈ܐ ܝܢܐ، ܟܬܐ ܝܕܥܬܘ غلبة ܩܘܝܬܘ، ܒܣ ܠܓܘܪܢ ܕܘ ܣܝܣܬܡ ܕܟܥܝܫܝܢܐ ܗܪܟܐ، ܠܝ ܡܠܦܢܘܬܘ ܒܘܬܪܘ ܕܟܥܝܫܝܢܐ، ܠܐ ܬܘܠܢ ܐܫ ܕܪܘܫܐ ܟܕ ܘ ܡܝܕܐ ܕܟܠܘܙܡ، ܘܗܬܐ ܗܘܠܠܢ ܐܡܟܢܘ ܒܗܢܘ ܡܝ طرف ܕܝ ܘܙܝܪܘܬܘ، ܡܘ طرف ܕܝ ܥܝܬܘܬܘ، ܕܟܬܘܠܝܟ ܘܕܦܪܘܬܣܬܢܬ ܡܝܢܐ ܥܡ ܚܕܘܬܐ ܕܡܥܕܪܠܢ، ܕܣܡܠܢ ܬܠܘܬܐ ܫܢ̈ܐ ܥܠ ܚܕܘܬܐ ܕܪܘܫܐ ܠܡܠܦܢܝܕܢ، ܕܝܠܝܦܝ ܐܘ ܣܝܣܬܡ، ܕܟܡܝܬܡܪ ܠܗ ܐܘ ܕܝܕܟܬܝܟ، ܐܘ ܪܝܬܘܪܝܟ، ܕܐܬܢ ܝܕܥܬܘܢܐ ܡܫܚܠܦ̈ܐ، ܦܪܘܦܣܘܪܝܢ، ܕܘܟܢܬܢ، ܘܠܘ ܡܢ طرف ܕܝ ܥܝܬܘ ܘܕܝ ܡܠܦܢܘܬܘ. ܕܪܫܝ ܡܠܦܢܝܕܢ ܒܘ ܙܒܢܢܘ ܘܩܘܢ. ܘܟܬܠܢ ܐܚܢܢ ܣܐ غير ܦܪܫܘܢܘ ܣܐ ܕܡܝܢܐ ܒܝܫܬܘ ܒܘ ܢܘܩܘܨܐ ܥܡ ܡܠܦܢܝܕܢ، ܟܡܟܢܫܝ ܥܡ ܚܕܘܬܐ ܒܝܢ ܫܝܬܘ ܫܒܥ ܟܘܪ̈ܐ. ܗܪܟܐ ܟܡܚܘܐ ܐܢܐ ܣܘܪܝܕܢ ܩܘܝܐ ܝܢܐ ܘܗܢܘ ܣܐ ܟܚܙܝܢܘ ܐܘ ܣܒܒ ܕܐܚܢܢ ܗܪܟܐ ܠܓܘܪܢ ܕܦܢܝܬܘܬܘ ܚܪܢܐ ܙܕ ܡܫܘܫܛܝܢܐ، ܘܛܠܒܝܕܢ ܐܕܟܘܬܘ ܚܪܢܐ ܣܐ ܕܡܬܟܣܝ ܪܘܚܝܐ ܘܕܘܢ ܒܥܝܢܝ ܫܟܠ ܕܡܪܟܝ ܒܘ ܕܪܒܘ ܕܟܡܠܟ ܗܪܟܐ ܒܘ ܕܟܕܫܘ ܕܪܒܘ ܫܦܝܪܘ ܒܦܢܝܬܘ ܕܢܘܪܕ ܪܝܢ-ܘܣܬܦܠܢ. ܒܠܟܐ ܡܝܕܝ ܕܟܬܢ ܐܚܢܢ ܩܪܝܒܐ ܠܚܕܘܬܐ ܡܢ ܢܘܪܕ ܪܝܢ-ܘܣܬܦܠܢ، ܠܘ ܩܪܒܘ، ܠܘ ܟܕ ܥܡܘܣ غلبة، ܗܪܟܐ ܟܬܠܢ ܡܠܦܢܐ غلبة، ܟܡܐ ܕܠܐ ܬܫܘ ܡܘܚܐ. ܠܘ، ܠܐ ܬܫܘ، ܠܘ ܡܩܪܒܘ، ܠܘ ܗܢܘ، ܟܠ ܡܝܕܝ ܡܨܪܘ ܒܘ ܬܘܟܘܣܘ، ܝܥܢܝ ܐܢܘ دائما ܡܨܪܢܐ ܒܘ ܬܘܟܘܣܘ، ܐܕܝܘܡ ܗܣܢ ܣܐ ܩܪܝܒܐ ܝܢܐ ܠܚܕܘܬܐ ܕܒܥܝ، ܠܬܢܐ ܪܚܩܬܪ ܡܢ ܘܣܬܦܠܢ، ܘܡܒܝܢ ܣܐ ܥܝܢܝ ܡܝܕܝ. ܬܡܐ ܟܕ ܡܪܠܝ ܠܬܐ ܟܕ Kirchenkreis، ܐܚܢܢ ܕܟܡܚܬܢܘ ܕܡܝܢܐ ܐܫܘܬܘܣܐ ܐܘ Kirchenkreis، Koordination ܘBeauftragt ܘܥܡ ܡܠܦܢܐ ܐܝܕܘ ܒܐܝܕܘ، ܟܘܐ ܚܝܠܘ ܪܒܘ ܘܩܘܕܪܝ ܡܫܘܫܛܝ ܪܘܚܝܐ. ܐܘܚܐ ܟܝܬܘ ܛܘܟܘܣܘ. ܝܐ ܥܠ ܐܘ ܛܘܟܘܣܘ ܕܟܡܫܓܘܠܝܢܐ ܟܡܪܢܘ. ܐܝܢܐ ܡܫܓܘܠܝܢܐ ܥܠ Baden-Württemberg، ܡܢ Pfullendorf ܗܘܠ Leimen. ܟܡܢܘ ܟܝܒܐ تقريبا 200 ܟܝܠܘܡܬܪ ܟܝܒܐ. ܗܢܘ ܐܘ ܪܚܩܘ ܝܘ. ܒܣ ܡܢ Göppingen، Leimen، ܠܝܒܐ 200. 90 ܟܝܠܘܡܬܪ ܝܘ. ܐܝܢܐ ܐܕ ܡܬܟܪܢܘ ܐܡ ܡܠܦܢܐ ܕܓܪܘܢܐ ܕܟܘܬܢ ܠGütersloh 120 ܟܝܠܘܡܬܪ. ܘܕܗܪܢܐ ܕܟܘܬܢ ܠGütersloh ܕܝܣܐ 100 ܟܝܠܘܡܬܪ. ܘܟܬܠܢ ܡܢ Köln ܕܟܘܬܐ 180 ܟܝܠܘܡܬܪ. ܟܝܬܘ ܗܘ ܠܐ ܬܘ ܩܛܪܘ، ܗܝ ܟܝܬܘ ܛܘܟܘܣܘ. ܟܝܬܘ ܛܘܟܘܣܘ. ܒܣ ܟܝܬܘ ܦܪܫܘܢܘ ܒܘܙܝܦܬ. ܐܝܢܐ ܩܐ ܐܘ ܟܘܗܢܘ ܬܘܝ ܐܘ ܡܠܦܢܘ ܘܚܕ ܡܫܡܫܘܢܘ ܕܠܘ ܟܘܗܢܘ ܬܘܝ ܡܠܦܢܘ ܟܝܬܘ ܦܪܫܘܢܘ ܒܘ ܡܝܕܢܘ. ܕܝܕܢ ܐܚܢܢ ܟܡܢܢ Lehrerverband، Lehrerkollegium. ܐܠܐ ܠܐ ܦܠ ܡܝܬܘܡܪ Lehrerverband oder Lehrerkollegium. ܐܠܐ لازم ܡܝܬܘܡܪ Pfarrei oder ܟܡܝܠܐ Pfarrverband. Pfarrverband مجبور ܡܚܬܝܠܐ، ܟܠܗ ܐܡ ܡܠܦܢ̈ܐ ܬܡ ܟܠܗ ܟܘܗܢ̈ܐ ܝܢܐ، ܘܟܠܘܙܡ ܕܡܝ ܒܘ ܕܡܝܢܘ، ܝܥܢܝ ܟܢܘܫܝܘ ܕܟܘܗܢ̈ܐ ܟܢܕܝ ܬܘܝ ܥܡ ܚܕܘܬܐ، ܘܛܘܒܐ ܝܢܐ ܩܐ ܬܡ ܐܟܘ ܝܢܐ ܟܠܗ ܕܟܡܠܦܝ ܡܝܕܐ ܛܘܒܐ ܝܘ. ܗܢܟ ܐܝܢܐ ܩܐ ܝܘ ܒܡܠܦܢܘܬܘ ܕܟܡܠܦܝ ܐܝܘ ܠܘܦܐ ܝܠܘܦܘܬܘ، ܟܘܝܠܦܝ ܡܢ ܟܘܠܘܙܡܐ. ܐܘܚܐ ܝܘ. ܒܠܟܐ ܟܘܒܥܐ ܕܘܡܬܣܐ، ܐܡ ܡܠܦܢܐ ܙܕ ܟܬܐ ܙܒܢܘ ܡܢ ܟܘܗܢ̈ܐ، ܕܡܝܢܐ ܟܘܗܢ̈ܐ ܟܘܠܐ ܥܡܘܕܘ، ܟܘܠܐ ܪܚܩ ܡܢ ܡܘܚ ܢܝܫܢܐ ܕܝܕܢ ܠܘܝܘ ܥܘܦܘ ܕܥܢܝܕܐ، ܐܘ ܒܪܘܚܘ ܡܝܕܐ ܠܩܘܕܪܝ ܒܐ ܣܡܝܢܪ ܕܚܘܕܪܝ. ܫܘܠܘ ܩܛܪܐ ܕܝ جماعة. ܐܝ ܗܘܚܐ، ܝܥܢܝ ܡܘܚܐ ܟܡܬ ܫܡܘ ܥܣܩܘ ܠܡܠܦܢܐ، ܘܫܘܓܠܘ ܟܘܕܐ ܚܝܦ. ܐܝ ܒܝܣ ܕܝܣܢܐ ܬܪܘܝ ܗܘܚܐ، ܒܣ ܐܚܢܢ ܘܠܘ ܗܘܚܢܐ ܬܘܒܕܢ ܡܘܠܚܝܢܢ، ܕܝܕܣܐ ܟܘܢ ܥܠܗ، ܟܡܝܢܐ، ܝܥܢܝ ܐ ܟܢܘܫܝܢܝ ܕܡܝܣܘܡܝ ܠܘ ܛܘܟܘܣܘ، ܘܝܘܡܘ ܕܝܬܒܝܢܐ ܥܡ ܚܕܘܬܐ، ܐܚܢܐ ܣܬܐ ܒܝܫܬܘ ܢܩܠܐ ܐܘ ܬܪܬܐ ܐܡ ܡܠܦܘܢ̈ܐ ܬܡܐ ܘܬܪܟܐ ܕܡܚܕܘܕܐ ܕܪܫܝܢܐ. ܕܐܠܡܢܝܐ ܟܠܗ. ܐܝܢ. ܗܘ ܟܬܘ ܓܠܒܐ ܛܘܒܐ، ܗܫ ܠܐ ܝܬܝܘܢܐ ܥܡ ܚܕܘܕܐ. ܐܢܘ ܪܢܝܘ ܛܘܒܐ ܝܘ. ܗܕܐ ܟܘܡܢܘ ܘܠܝܬܘ ܠܡܝܩܪܘ ܥܕܢܢ ܕܣܘܝ ܡܘ ܡܕܢܘ ܕܝܬܝܢܐ ܝܘܡ ܥܡ ܚܕܘܕܐ، ܐܘ ܒܝܫܬܘ ܢܩܠܐ ܡܕܐ، ܐܘ ܘܐܒܪܗܡ ܣܬܐ، ܝܥܢܝ، ܗܢܐ ܘܙܝܦܬܟܘܢ. ܡܕܐ ܕܘ ܡܠܦܘܢܐ ܢܘܩܛܐ ܕܝ ܩܘܠܐ ܠܙܡ ܡܠܚܝܬܘ ܐܥܠܗ. ܡܝܩܪܘ ܥܕܢܢ، ܒܘܫ ܫܒܛܘ ܡܠܘܟ ܥܠ ܡܠܦܘܢ̈ܐ ܕܣܡܐ ܕܘܪܘܫܐ ܓܠܒܐ ܥܠ ܐܘܢܣܐ ܚܡܐ ܡܠܦܘܢ̈ܐ ܝܢܘ. ܐܝܢܐ ܩܕ ܒܕܝܘܠܢ ܒܩܡܝܬܘ ܠܐ ܬܘܝܠܢ ܐܕ ܕܝܦܠܘܡܐ ܕܠܘܙܡ ܗܘܐ. ܒܚܨܪ ܫܢܢ̈ܐ 70، ܫܪܘܠܘ ܓܠܒܐ ܣܡܠܢ ܕܘܪܘܫܐ ܒܕܘܟܘܬܐ ܡܫܚܠܦܐ، ܘܗܠ ܕܗܘܐ ܠܢ ܕܝܦܠܘܡܐ ܕܣܬܐ. ܐܠܐ ܡܪܘܐ ܠܢ ܟܘܡܪܢܘ، ܐܕ ܕܘܪܘ ܒܬܪ ܡܢܝ ܓܡܝ ܬܩܒܠ ܒܘܫ ܟܠܢ ܕܗܘܐ، ܐܘ ܐܝܕܪ ܒܘ، ܐܘ ܠܟ ܡܩܒܠܝ، ܟܝ ܒܘܚܕܡܬ ܡܕܐ ܥܠܘܟ، ܝܥܢܝ ܕܘܬܐ ܡܠܦܘܢ̈ܐ ܚܕܬ̈ܐ. ܡܬܠܘ ܐܚܢܐ ܕܢܘܦܩܝܢܐ ܝܘܡܘ ܕܘܝܢܐ، ܕܡܣܝܘܝܢܐ، ܗܘ ܩܘܕܪܝܢܐ ܡܘܠܦܝܢܐ، ܡܫܟܠ ܓܕܘܬܐ ܡܠܦܘܢ̈ܐ ܠܕܘܟܬܝܢܐ. ܗܝܐ، ܐܘ ܫܘܐܠܢܘ ܟܐܝܣܘ ܕܡܫܐܠܘܟ، ܟܘܬܡܐ ܐܘ ܫܘܐܠܢܘ ܥܠܝܢܐ ܣܬܐ ܒܝܣܒܘܬܘ ܕܡܠܦܘܢ̈ܐ. ܐܚܢܐ ܟܝܒܢ ܗܘ ܚܕܡܝܢܐ، ܒܒܕܐܝܐ، ܟܕܡܪܠܢ ܐܝ ܩܛܢܘܬܘ ܘܐܝ ܘܙܝܪܘܬܘ، ܝܥܢܝ، ܟܝܒܢ ܕܡܝܢܐ ܡܥܡܨܠܐ ܥܝܢܘ ܘܡܩܒܠܐ. ܡܩܒܠܐ ܠܫܢ ܡܚܠܩܝܢܐ ܐܝ ܕܘܣܐ ܩܡܝܬܘ ܘܒܬܪ ܟܣܐ ܡܥܕܪܠܐ ܠܢ ܒܘ ܬܠܝܦܘ ܟܕܡܪܟܘ ܕܡܬܟܘ ܒܚܪܬܘ ܣܐ ܣܗܕܘܬܘ ܐܟ ܕܡܠܦܘܢ̈ܐ. ܒܣ ܐܘܥܕܘ ܟܬܠܢ ܐܘ ܠܝܪܦܠܢ ܕܝܕܢ، ܬܘܕܝ ܠܡܪܝܘ ܐܘ ܠܝܪܦܠܢܢܘ ܐܕܫܬܘ ܓܦܘܝܬ ܠܚܝܐ، ܦܪܝܣܐ، ܡܩܒܠ، ܘܥܠܬܐ ܥܡ ܐܘ ܠܝܪܦܠܢܢܘ ܐܚܢܐ ܡܓܒܘܪ ܕܡܫܝܢܐ ܐܥܠܗ. ܘܐܬܝܠܢ ܣܐ ܡܝ ܘܙܝܪܘܬܘ ܣܐ ܟܝܒܢ ܕܡܝܢܐ ܘܡ Bezirksregierung ܣܐ، ܟܛܠܒܝܢܐ ܩܡܢܝܢܐ، ܐܡ ܡܠܦܘܢ̈ܐ تحديث، ܠܘܙܡ ܕܘܢ ܒܝܬ ܨܘܒܘܝܐ. ܒܣܒܒ ܕܩܘܕܪܝ ܠܓܘܪܗܢ ܕܘܟܐ ܣܐ ܕܘܒܢ ܐܗ ܗܪܓܬܐ ܘܐܗ ܕܪܘܫܬܐ ܗܢܘ، ܚܡܐ ܫܪܛܐ ܕܐܘܥܕܘ ܕܡܚܬܐ ܩܘܡܝܢܐ، ܘܓܠܘܙܡ ܣܐ ܩܦܝܢܐ ܠܢ ܕܪܒܘܢܐ، ܓܕܘܬܢܐ ܫܘܐܠܐ ܟܣܡܢܘ ܛܗܡܝܢ ܒܬܪ، ܩܦܝܢܐ ܠܢ ܕܪܒܘܢܐ، ܠܫܢ ܐܡ ܡܠܦܘܢ̈ܐ تحديث. ܐܡ ܡܠܦܘܢ̈ܐ تحديث، ܠܝܒܢ ܡܝܕܝܢܐ ܦܫܟܐ ܟܠ ܫܟܠ ܡܠܦܘܢܘ، ܕܓܠܘܙܡ ܒܣܒܒ ܕܗܘܝܠܢ 10 ܫܢ̈ܐ ܒܘ ܬܠܝܦܘ، ܓܠܘܙܡ ܐܝ ܕܘܣܐ ܕܬܪܬܢܐ ܩܕ ܡܚܠܩܝܢܐ ܠܢ، ܐܡ ܡܠܦܘܢ̈ܐ ܕܢ تحديث ܓܠܘܙܡ ܕܘܝܠܢ ܒܝܬ ܨܘܒܘ. ܕܩܘܪܢ ܪܫܡܘܝܬ ܘܕܘܢ ܡܠܦܘܢ̈ܐ. ܒܣ ܠܘ ܥܡ ܗܪܓܘ ܕܡܝܢܐ ܬܘܕܝܬܘܢܘܝܘ، ܟܝܒܢ ܕܝܠܦܝܣܬܐ ܥܡ ܡܢܝ ܗܪܓܐ ܡܫܚܠܦܐ ܣܬܐ. ܟܘܡܢܘ ܐܘ ܝܘܩܪܘ ܕܝ ܬܚܪܣܝܬܢ ܥܠܘܟ ܝܘ، ܥܠ ܐܝ ܚܬܝܬܘܬܘ ܕܝ ܡܠܦܘܢܘܬܘ ܝܘ. ܟܡܐ ܒܬܪ ܗܘ ܟܡܐ ܩܒܠܝܚ ܕܣܡܠܢ ܣܡܐ ܥܡܝܢܐ ܐܝ ܐܕܪܬܐ، ܡܪܐ ܐܘܥܕܘ ܓܡܘܠܝܬ، ܐܠܘ ܒܬܪ ܟܠܘܙܡܟܘ ܡܠܦܘܢ̈ܐ ܕܘܢ ܒܝܬ ܨܘܒܘܝܐ. ܡܠܦܘܢܘ ܐܒܪܗܡ، ܡܝܟܘ ܓܕܘܬܢܐ ܡܠܦܘܢܢ̈ܐ ܐ ܒܝܬ ܨܘܒܘܝܐ؟ ܟܝ ܒܘܚ ܕܡܬ ܡܕܐ ܥܠܘܟ؟ ܗܝܐ ܐܘܥܕܘ ܐܡ ܡܠܦܘܢ̈ܐ ܕܟܬܠܢ ܟܠܘܙܡ ܚܐ ܗܘܝܐ ܦܨܝܚܘܝܐ ܒܘ ܡܕܐ ܕܟܬܠܗ ܟܠ ܢܩܐ. ܒܣ ܠܐ ܬܘܝ ܡܥܢܐ ܕܚܐ ܟܘܠܐ، ܐܠܘ ܟܠܘܙܡ ܒܘܢܐ ܥܠ ܐܘ ܡܕܐ ܕܟܬܠܗ. ܐܡ ܡܠܦܘܢ̈ܐ ܕܪܡܚܠ ܡܢ ܓܕܗܘܢ ܘܐܝܕܪ ܒܓܠܘܙܡ ܕܗܘܢ، ܟܘܡܢܛܪ ܡܝ ܟܠ ܡܪܥܝܬܘ ܒܝܢܐ ܩܛܢܘܬܘ ܕܟܘ ܥܝܫܘ، ܐܝܕܐ ܒܐܠܡܢܝܐ، ܐܝܕܐ ܒܗܘܠܢܕܐ، ܐܝܕܐ ܒܐܘܪܘܦܝ، ܒܕܝܣܦܘܪܐ ܟܠܗ. ܟܠܘܙܡ ܟܠ ܡܪܥܝܬܘ ܥܡ ܐܘ ܚܐ ܣܝܕܐ ܡܚܬܝ ܩܠܝܪܝܩܘܝܬܘ ܠܚܬܝܬܘܬܘ ܕܐܡ ܡܠܦܘܢ̈ܐ ܕܪܡܚܠ ܕܢܘܦܩ ܡܝܢܐ. ܕܠܘ ܩܠܝܪܝܩܘܝܬܘ ܪܫܡܘܝܬܘ، ܩܝܘ ܟܘܡܢܘ ܟܠ ܕܘܠܐ، ܐܝܢܐ ܩܕ ܠܘܝܐ ܒܟܠ ܕܘܠܐ، ܟܬܘܝܠܢ ܩܛܪܘ ܒܘ ܠܫܘܢܘ ܕܝ ܕܘܟܬܘ ܕܟܘ ܚܘܝܢܐ ܕܟܘ ܥܝܫܝܢܐ ܐܝܒܐ. ܡܝܕܐ ܕܐ ܫܪܛܬ ܕܟܝܬܘ، ܩܡ ܡܠܦܘܢ̈ܐ ܕܪܡܚܠ ܕܗܘܢ ܒܐܠܡܢܝܐ، ܟܠܘܙܡ ܕܝܕܥܝ ܐܠܡܢܘܝܘ ܛܘ، ܟܠܘܙܡ ܕܝܕܥܝ ܣܘܪܝܘܝܘ ܛܘ. ܒܣ ܗܢܝ ܐܝܢܐ ܩܕ ܗܘܠ ܐܘܥܕܘ ܕܐܘܬܢ ܗܘܐ ܡܘ ܐܬܪܘ ܕܐܢܐ ܐܒܗܘܬܘ، ܐܝܕܐ ܡܝ ܡܘܪ ܓܒܪܝܐܝܠ، ܐܝܕܐ ܡܝ ܕܝܪܘ ܕܙܥܦܪܢ، ܐܝܕܐ ܡܝ ܩܠܝܪܝܩܘܝܬܘ ܕܝ ܦܛܪܝܪܟܘܬܐ ܕܢ ܕܒܘܫܡ، ܗܢܝ ܠܘ ܙܒܢܘ ܓܕܘܬܐ، ܐܝܠܢ ܠܐܘܪܘܦܐ، ܠܘ ܩܘܕܪܝܢܐ ܕܡܚܬܝܢܐ ܢܐ ܒܡܕܪܫܝܘܬܘ ܪܫܡܘܝܘܬܘ. ܡܝܕܐ ܕܐܘ ܠܫܘܢܘ ܐܠܡܢܘܝܘ، ܐܘ ܐܘ ܠܫܘܢܘ ܗܘܠܢܕܘܝܘ، ܐܘ ܐܘ ܣܘܝܕܘܝܘ، ܟܘ ܢܘܩܨ ܐܥܠܝܗ ܒܝ ܪܫܡܘܝܬܘ. ܠܘ ܡܝܕܐ ܕܠܘ ܟܕܥܝ ܚܕܐ ܡܠܦܘܢܢ̈ܐ، ܒܠܟܐ ܟܕܥܝ ܣܐ ܬܪܣܢ ܐܘ ܝܠܦܘܢܬܐ ܐܘ ܬܘܕܝܬܘܢܘܝܘ، ܐܘ ܡܫܝܚܘܝܘ، ܐܘ ܣܝܣܬܡ ܬܪܟܐ ܐܘ ܣܝܣܬܡ ܬܪܟܐ. ܚܕ ܠܘ ܡܠܦܘܢܘ ܥܕܢܢ ܣܢ ܕܡܬܟܪ ܠܗ، ܗܪܟܐ ܐܗܐ ܡܠܦܢܝܕܢ ܟܘܬܠ ܒܘܠܝ ܓܠܒܐ، ܢܩܘܬܐ ܒܘ ܬܠܓܘ، ܢܩܘܬܐ ܒܘ ܣܬܘܐ ܒܘ ܡܛܪܘ، ܩܘܠܥܝ ܗܘܐ ܐܝܪ̈ܕܝܬܬܐ، ܘܙܢ ܗܘܐ ܡܘ 50، 200 ܟܝܠܘܡܬܪ̈ܬ، ܕܡܝܕܝ ܗܪܓܐ، ܝܘܡܐ ܕܫܒܬܘ، ܐܘ ܝܘܡܐ ܕܥܪܘܒܬܘ ܒܬܪ ܡܦܓܕ ܝܘܡܘ، ܗܠ ܝܘܡܐ ܕܫܒܬܘ ܒܬܪ ܡܦܓܕ ܝܘܡܘ، ܕܡܛܢ ܠܝ درجة ܕܗܘܢܐ ܐܝ ܣܗܕܘܬܝܐ ܕܗܘܢܐ، ܠܘ ܗܘܟܐ ܒܣ ܥܠ ܕܪܚܡܐ ܠܢ ܕܟܬܢܐ ܣܪܝܘܝܐ ܛܒ̈ܐ ܐܘ ܫܦܝܪ̈ܐ ܗܘܐ ܠܢ ܝܘ، ܐܠܘ ܟܬ ܗܘܐ ܬܥܒܐ ܒܬܪܐ، ܟܬ ܝܠܦܘܢܘ ܒܬܪܐ، ܗܠ ܕܡܝܕܠܗ. ܥܠ ܗܘܟܐ، ܟܘܠܘܙܡ ܐܘ ܚܕ ܪܘܝܓܠܐ ܕܗܘܝܐ ܡܠܦܢܘ، ܟܘܠܘܙܡ ܗܝܐ ܗܫ ܢܥܝܡܘ، ܒܝ ܡܕܪܫܬܘ ܕܟܬܝܘ، ܒܝ ܩܪܝܬܘ ܕܟܬܝܘ، ܐܘ ܒܝ ܪܘܥܝܬܘ ܕܟܬܝܘ، ܕܡܚܙܐ ܡܘ طرف ܕܘ ܡܠܦܢܘ، ܒܚܨܪܐ ܕܘ ܟܘܗܢܘ ܕܝ ܕܘܟܬܘ، ܡܡܕܒܪܘܢܐ ܕܘ ܡܘܬܒܘ ܕܝ ܕܘܟܬܘ، ܕܝ ܪܘܥܝܬܝܘ، ܕܚܘܙܢ ܡܐ ܟܠ ܥܝܬܘ ܚܕ ܐܘ ܬܪܝ ܐܘ ܬܠܘܬܘ. ܡܫܕܪܝ ܠܩܕܝܪܝܩܘܬܘ، ܩܕܝܪܝܩܘܬܬܐ ܣܕ ܢܦܩ ܒܝܢܐ ܡܠܦܢ̈ܐ، ܘܐܡ ܡܠܦܢܢ̈ܐ ܣܢܐ، ܕܩܘܕܪܝ ܕܡܠܦܝ ܒܕܪܓܘ ܕܟܘܫܘܐ ܠܝ ܥܝܬܘ ܣܪܝܝܬܘ ܘܠܝ ܩܘܛܢܘܬܘ ܕܟܘ ܥܝܫܝܢܐ ܐܝܒܐ. ܬܘܕܝ. ܡܠܦܢܘ ܐܘܓܝܢ، ܡܛܝܠܗ بحث ܕܝ ܡܕܪܫܬܘ ܩܕܝܪܝܩܘܬܘ. ܗܕ ܐܝ ܕܪܒܘ ܐܘܪܢܝܕܘܟ، ܐܝ ܕܪܒܘ ܟܝܒܐ ܡܚܘܝܘ، ܐܝ ܕܪܒܘ ܟܝܒܐ ܡܚܙܘܝܘ ܐܝ ܩܕܝܪܝܩܘܬܬܐ ܕܕܝܪܘ ܕܝܕܢ ܕܣܘܪܝܘܝܐ ܟܝܒܐ ܗܘܝܘ، ܐܘ ܟܝܒܐ ܗܘܝܘ ܒܐܘܢܝܒܪܣܝܬܐ، ܐܘ ܒܓܠܒܐ ܐܘܢܝܒܪܣܝܬܐ ܕܐܘܪܘܦܐ، ܐܘ ܒܓܠܒܐ ܕܝܪ̈ܐ، ܠܘܢ ܠܟ ܡܓܓܢ ܡܚܕܘ. ܝܥܢܝ ܐܝ ܕܪܒܘ ܟܘܚܘܙܬ ܐܝ ܚܬܝܕܘܬܘ ܕܝ ܩܕܝܪܝܩܘܬܘ ܒܐܘܢܝܒܪܣܝܬܐ ܐܘ ܒܝ ܕܝܪܝܕܢ، ܐܝ ܕܪܒܘ ܟܡܠܟܘ ܫܘܓܠܘ ܟܝܒܐ ܗܘܐ ܛܒ؟ ܐܘ ܦܘܢܘܝܕܝ ܟܕܘܒܢܐ، ܐܝ ܡܕܕ ܬܘܝܡܐ ܕܘ ܢܘܩܘܨܐ ܐܝܒܗ ܘܡܠܦܢܢ̈ܢ ܟܝܒܐ ܕܘܒܐ ܦܘܢܘܝܐ، ܥܠ ܕܘ ܡܕܢܘ ܗܘܝ ܠܢ ܡܙܠܘܡܬܝܘ، ܥܝܢܝ ܡܕܐ ܐܘ ܐܒܪܗܡ ܣܬܐ ܟܬܠܗ ܒܘ ܡܕܢܘ ܐܝܕܥܬܘ، ܥܠ ܕܐܢ ܫܢ̈ܐ ܕܫܦܚ، ܠܘ ܕܣܝܢ ܗܝ ܣܬܐ ܟܘ ܢܩܠܐ ܥܡ ܚܕܘܕܐ ܒܚܕ ܕܪܒܘ ܟܘ ܡܠܟܝܢܐ. ܐܝ ܩܕܝܪܝܩܘܬܘ ܕܐܠܡܢܝܐ، ܠܐܠܡܢܝܐ ܓܠܒܐ ܐܘܠܨܝܬܘ ܝܘ. ܐܘ ܡܕܢܘ ܥܠ ܕܐܘܢܘ ܥܝܫܢܘ ܐܝܒܐ، ܡܘܚܐ ܟܝܒܝ ܕܘܡܪܢ ܣܬܐ. ܐܝܢܐ ܩܐ ܝܘܠܘܦܘ ܕܥܘܒܪ ܒܘ ܣܕܪܘ ܕܬܡܢܝܘ ܠܝ ܩܕܝܪܝܩܘܬܘ. ܘܕܡܚܠܨ ܐܝ ܡܕܪܫܬܝܕܐ، ܝܥܢܝ، ܐܘ Abitur ܡܚܠܨ ܠܗ، ܗܝ ܒܝ ܩܕܝܪܝܩܘܬܘ، ܒ5 ܐܫܢ̈ܐ ܓܝܘܠܦ ܠܫܢܘ ܣܘܪܝܘܝܘ ܛܘ، ܛܘܪܘܝܘ ܘܟܬܘܒܢܘܝܘ ܣܬܐ. ܘܓܝܘܠܦ ܐܩܝܢܘܬܘ ܕܥܝܬܘ ܣܘܪܝܝܬܘ. ܘܓܝܘܠܦ ܣܬܐ ܦܝܘ ܒܝܘܝܣܐ ܕܨܠܘܬܘ، ܕܘܫܥܝܡܘ، ܕܦܢܩܝܘܬܘ، ܕܚܘܣܘ، ܕܡܕܘܢܢܝ، ܘܕܗܪܓܐ ܕܩܬܗ ܒܝ ܩܕܝܪܝܩܘܬܘ، ܓܝܠܦܝ ܡܕܐ ܡܢ ܐܒܗܘܬܝܕܢ. ܘܐܝܢܐ ܕܡܚܠܨܝ ܐܘܢܘ ܬܡܘ ܐܝ ܩܕܝܪܝܩܘܬܘ، ܘܐܝ ܡܕܪܫܬܬܘ Abitur، ܥܘܕܘ، ܐܘ ܚܝܘܕܘ ܕܥܝܕܘܬܘ، ܥܡ ܐܘ ܡܘܬܒܘ ܥܠܘܝܐ ܕܝ ܡܪܥܝܬܝܕܢ، ܡܕܪܫ ܕܡܝܣܡ ܟܘܪܣܝܘ ܒܘ ܒܝܬ ܨܘܒܘ ܫܒܘܝܢ ܕܝ ܚܬܝܕܘܬܘ ܕܡܠܦܢ̈ܐ. ܐܘ ܡܕܢܘ ܕܩܝܓܠܘ ܙܐ ܡܝܣܡ. ܥܠ ܕܐܘ ܗܪܓܢܘ ܠܐ ܬܝܘ ܒܣ ܕܝ ܥܝܬܘ ܣܘܪܝܝܬܘ، ܕܝ ܚܟܘܡܐ ܣܬܐ. ܐܝ ܥܝܬܘ ܣܘܪܝܝܬܘ ܡܣܘܠܝܘ ܕܘ ܟܘܪܣܝܢܘ، ܘܐܝ ܚܟܘܡܐ ܣܬܐ ܡܣܘܠܝܘ. ܐܝ ܥܝܬܘ ܕܡܝܢܐ ܦܝܘ ܥܠ ܕܗܝܐ ܟܡܩܕܡܘ ܐܘ ܡܠܦܢܘ، ܘܐܝ ܚܟܘܡܐ ܦܝܘ ܕܗܝܐ ܕܟܡܣܥܕܘ ܐܝ ܥܝܬܘ ܐܘ ܡܠܦܢܘ ܒܘ ܡܕܢܘ. ܝܥܢܝ ܐܬܪܝ ܓܒ̈ܐ ܥܡ ܚܕܘܕܐ. ܒܣ ܐܝ ܚܟܘܡܐ ܡܩܡ ܪܘܚܐ ܠܟܣܝܡܘ، ܐܝܢܐ ܩܐ ܐܝ ܥܝܬܘ ܕܠܘ ܛܠܒܘ، ܐܘ ܥܡ ܣܬܐ ܕܠܘ ܛܠܒ. ܝܐ، ܒܣ ܐܘ ܡܕܢܘ ܫܒܘܝܢ ܕܠܝ ܟܘ ܡܛܝܢܐ ܘܡܢ ܐܘ ܡܠܦܢܘ ܐܕܢ ܛܪܡ ܟܡܠܠܐ. ܗܝ ܐܟ ܕܡܪܠܢ ܡܕܐ ܐܘܠܨܝܘ، تحديد ܡܦܬܟܪܝܢܐ ܐܕܝܘܡܐ ܒܕܝܠܗ ܡܕܐ ܓܠܒܐ ܫܦܝܪܘ، ܒܣ ܐܟ ܕܦܘܬܝܟܘܢ ܡܠܦܢ̈ܐ ܟܬܟܘ ܡܩܪܝܬܘ 5، 10، ܙܝܘܕܐ 15 ܫܢ̈ܐ ܘܒܬܪ، ܟܠܙܡ ܡܦܬܟܪܝܢܐ. ܫܘܠܝܕܢ ܗܘܝܘ. ܗܢܐ ܫܘܠܘ ܕܟܬܝܘ ܓܠܒܐ ܐܘܠܨܝܘ، ܥܠܬܐ ܣܬܐ ܠܟܠܝܢܐ، ܝܥܢܝ، ܐܟ ܕܦܢܝܬܘ ܕNordrhein-Westfalen، ܐܚܢܐ ܡܩܕܡ ܠܢ ܐܡ ܡܪܓܥܬܝܕܢ ܥܠ ܐܘ ܡܕܢܘ، ܘܒܝ ܟܣܡܢܘ ܬܡܝܢ ܚܕܝܪ̈ܐ ܘܟܘ ܬܡܘܢ ܣܬܐ، ܡܝ ܘܙܝܪܘܬܘ ܡܬܟܪܐ ܐܡ ܡܪܓܥܬܝܕܢ ܕܡܛܢ ܠܢܐ. ܒܣ ܗܢܘ ܦܪܘܨܝܣܝܘ ܟܬܐ طلبيات ܠܫܢ ܩܘܕܪܝܢܐ ܡܢܛܝܢܐ ܠܠܚܝܐ، ܐܟ ܕܡܬܟܪܠܗ ܐܘ ܡܝܩܪܘ ܕܡܠܦܢܘ ܐܘܓܝܢ، ܩܡܝܬܐ ܐܚܢܐ ܐܟ ܕܥܝܬܘ، ܟܠܙܡ ܣܝܡܝܢܐ ܐܘ ܦܘܠܚܢܘ ܩܡܘܝܘ، ܕܗܘܐ ܠܢ ܐܡܟܢܘ ܒܕܘܟܬܘ ܕܩܘܕܪܝ ܝܘܠܦܝ ܐܘ ܠܫܢܘ ܘܐܝ ܬܘܕܝܬܘ. ܗܢܘ ܡܕܐ ܒܘܠܘܬܘ ܥܠܝܢܐ ܐܟ ܕܥܝܬܘ، ܐܟ ܕܥܡܘ. ܘܒܬܪ ܡܢܐ ܟܠܙܡ ܣܝܡܝܢܐ ܐܘ ܟܘܪܣܝܘ ܕܡܝܢܐ ܕܝ ܐܘܢܝܒܪܣܝܬܐ. ܡܪܓܥ ܠܢ ܐܗܢܢܝ، ܡܚܬ ܠܢ ܬܪܬܝ ܕܘܟܘܬܐ ܩܠܝܥܝܢܘ، ܐܗܐ ܒܝܥܐ ܡܢܝܢܐ، ܟܡܝ ܬܐܡܪ ܫܬܬܝܣܬܝܟܢ، ܚܕܐ ܥܐܕܐ ܪܒܐ ܟܒܥܝ ܕܝܕܥܝ ܡܩܐ ܒܢܝܢܘ ܟܝܕܘ ܥܡܘ ܣܘܪܝܘܝܘ، ܡܩܐ ܟܝܬܘ ܝܘܠܘܦܐ ܘܝܘܠܘܦܘܬܘ، ܠܐ ܒܣ ܒܦܢܝܬܘ ܕNordrhein-Westfalen، ܓܘܢܘܝܬ ܒܐܠܡܢܝܐ ܟܠܗ. ܐܚܢܐ ܕܘܐ ܠܘܣܬܦܠܢ ܒܣ ܠܐ ܟܝܘ ܡܟܦܝܘܢܘ، ܟܕ ܡܪܠܢ ܕܪܫܠܢ ܒܘܣܬܦܠܢ ܟܬܠܢ ܒܝܢ 2500، ܬܪܘ ܐܘ ܙܘܕܐ ܡܢܐ 3000 ܝܘܠܘܦܐ ܘܝܘܠܘܦܘܬܘ، ܓܕ ܚܫܒܝ ܐܘܗܢܬܐ ܓܠܙܡܐ ܗܢܝ ܒܫܬܘ، ܓܕ ܙܢ ܟܡܘ ܬܠܘܬܘ ܐܪܒܘ ܓܩܘܪܢ، ܠܐ ܟܝܘ ܡܕܐ ܡܟܦܝܘܢܘ. ܐܚܢܐ ܡܥܠܐ ܠܢ ܫܬܬܝܣܬܝܟܢܘ ܣܡܠܢ ܓܘܕ ܐܠܡܢܝܐ ܓܘܢܘܝܬ ܟܬܠܢ ܙܕ ܡܢ 16000 ܝܘܠܘܦܐ ܘܝܘܠܘܦܘܬܘ. ܘܐܝܢܐ ܩܕ ܙܢܘ ܡܘ ܒܢܝܘܢܢܘ، ܐܗܐ ܫܪܬܐ ܕܟܙܝܕܝ. ܐܗܐ ܫܪܬܐ ܕܟܙܝܕܝ، ܐܗܐ مراجعات ܡܩܕܡܝ، ܒܦܠܚܘܢܘܢܝ، ܘܟܕ ܡܪܠܢ ܦܪܘܣܣܝܘ ܬܘܕܝ إن شاء الله ܥܠ ܩܪܝܒܘ، ܓܡܛܝܢܐ ܝܥܢܝ ܠܦܢܘܝܐ، ܟܝܣܪ ܕܟܬܢܐ، ܐܘ ܒܘܕܪܘܡ ܕܟܬܢܐ ܒܘܐ، ܒܣ ܡܝܩܡ ܡܫ ܕܡܛܝܢܐ ܕܡܚܬܝܢܐ ܐܘ ܟܘܪܣܝܘ ܝܐ ܓܕܘܐ ܕܡܝܢܐ ܦܐܕܪܒܘܪܢ ܝܘ ܘܐܟܬܐ ܓܕܘܐ ܕܡܝܢܐ ܡܘܢܣܬܪ ܝܘ ܟܝܬܘ ܗܢܢܘ، ܝܥܢܝ ܫܘܠܐ ܕܝܕ ܟܬܘܣܬܐ، ܓܠܘܙܡ ܐܚܢܐ ܚܕ ܥܡܘ ܕܘܪܫܝܢܐ ܕܡܦܩܝܢܐ ܢܐ ܩܗܪܬܘ ܟܝܟܝܢܐ ܚܝܐ، ܕܟܠܝܪܟܘܝܬܘ ܕܡܬܟܪܐ ܢܚܢܘ ܢܝܕܢ ܐܘ ܐܒܪܗܡ ܣܬܐ ܘܡܠܦܘܢܘ ܐܘܓܝܢ، ܗܢܐ ܡܕܐ ܓܠܒܐ ܘܨܘܝܐ. ܕܠܐ ܣܝܡܝܢܐ ܐܚܢܐ ܐܝܕܘܣܐ ܩܡܝܬܘ ܠܐ ܓܡܢܦܥ ܝܥܢܝ، ܘܓܠܘܙܡ ܥܘܕܝܢܐ ܬܡܘ ܓܠܒܐ، ܘܕܒܝܢܐ ܣܐ جسارة ܠܝܘܠܘܦܐ ܘܝܘܠܘܦܘܬܘ ܕܩܘܕܪܝ ܡܚܠܩܝ ܐܝܕܘܣܬܐ، ܡܩܪܝ ܒܣ ܠܘ ܬܘܕܝܬܘ، ܡܩܪܝ ܥܡ ܓܒܣܐ، ܕܡܝܢܐ ܗܪܓܘ ܚܪܝܢܘ، ܘܕܩܘܕܪܝ ܕܘܢ ܡܠܦܘܢܐ ܪܫܡܘܝܐ. ܗܢܘ ܐܘ ܢܝܫܝܕܢ ܝܘ، ܕܥܘܕܝܢܐ ܒܝܕܐ، ܒܘܐ ܐܝܕܘ ܒܝܕܘ. ܟܘܒܥܬ ܡܘܙܕܬ ܡܕܐ؟ ܐܝ، ܗܝ، ܠܘ ܡܝܩܪܘ ܥܕܢܢ ܡܬܟܪܠܗ ܡܢܝܘܢܘ ܓܠܒܐ ܝܘ. ܒܣ 3000 ܕNordrhein-Westfalen، 16000 ܕܐܠܡܢܝܐ ܟܠܗ؟ ܗܘܩܐ. ܐܝ. ܘتقريباً ܟܬܠܢ ܚܕܪ 1000 ܕܟܩܘܪܢ ܒܠܟܐ ܒܝܬ ܨܘܒܘ. ܐܕܝܘܡ ܟܬܠܢ 1000 ܝܘܠܘܦܐ ܣܘܪܝܝܐ ܕܩܘܪܢ ܒܝܬ ܨܘܒܘ؟ ܒܘ ܢܘܩܘܨܘ. ܐܢܐ ܩܐ ܐܘ ܫܘܠܘ ܐܘܢܘ ܓܡܫܢܘ ܡܘ ܐܒܪܗܡ ܒܢ 1000 ܕܩܘܪܢ ܒܝܬ ܨܘܒܘ. ܟܡܘ ܒܝܢܘܬܝܗܝ ܟܝܬܘ ܟܩܘܪܢ ܬܐܘܠܘܓܝ؟ ܝܐ، ܕܟܩܘܪܢ ܬܐܘܠܘܓܝ، ܐܘ ܡܢܝܘܢܬܐ ܓܠܒܐ ܫܡܘܝܘ. ܝܥܢܝ ܟܝܬ ܟܩܘܪܢ ܬܐܘܠܘܓܝ؟ ܟܝܬܘ ܕܟܩܘܪܢ. ܒܐܠܡܢܝܐ. ܒܐܠܡܢܝܐ، ܡܬܝܩܢܘ ܠܬܠܝ ܐܝܕܥܬܘ ܥܠܝܗ ܕܟܩܘܪܢ، ܒܣ ܟܘܕܥܢܘ ܒܐܘܣܬܘܪܝܐ ܟܩܘܪܢ. ܟܡܘܢܐ؟ ܟܬܠܢ ܟܡܢܘ ܬܪܝ ܐܘ ܬܠܘܬܐ. ܬܪܝ ܐܘ ܬܠܘܬܐ. ܐܝ، ܝܥܢܝ ܐܘ ܡܕܐ ܕܐܘܢܘ ܕܟܘܕܥܢܘ ܕܐ ܒܐܘܣܬܘܪܝܐ. ܗܢܝ ܠ 16000 ܝܘܠܘܦܐ. ܝܥܢܝ ܗܬܐ ܡܘ ܡܘܬܒܐ ܐܠܘܝܘ؟ ܡܢ ܟܡܬ ܠܘ ܡܢܝܘܢܢܘ؟ ܝܐ، ܡܪܠܢ ܒܒܕܐܝܐ ܣܢܐ، ܠܬܝܘ ܡܟܦܝܘܢܘ، ܐܠܘ ܟܘܠܘܙܡ ܕܡܝܬܚܬ ܫܬܣܬܘ، ܐܘܢܘ ܡܬܝܩܢܘ ܓܠܒܐ ܡܢܚܘܣܐ ܟܘܕܥܘܬܘ، ܡܝܕܐ ܕܥܝܫܘܬܘ ܗܪܟܐ ܕܚܘܝܘܬܘ ܒܦܢܝܬܬܐ، ܒܕܪܘ ܕܡܘܪܝܐ ܚܘܒܕܣܪܘܓ، ܟܕܘܐ ܗܬ ܚܡܢܐ ܝܘܬ، ܚܡܐ ܝܘܠܘܦܐ ܕܩܠܝܪܝܩܝܬܐ ܝܘܬ، ܟܡܢܘ ܕܠܘ ܝܢܘ ܓܠܛܘ 21 ܐܘ 22 ܒܝܬܘ. ܐܘܟܝ. ܐܬܝܘܟܐ؟ ܘܬܡܘ ܚܘܪ ܚܐ ܟܘܚܘܙܐ ܐܝܢܐ ܩܕ ܚܐ ܕܦܘܠܚ ܕܙܘܪܥ ܡܕܐ ܓܝܘܥܣܐ ܡܕܐ. ܘܬܡܘ ܐܝܢܐ ܩܐ ܒܝܕܝܪܘ ܗܘܝ ܡܕܐ، ܘܐܚܢܐ ܗܫ ܒܘ ܣܒܪܘܢܐ، ܘܐܘܥܕܘ ܣܢܐ ܐܦܠܚܘܢܝܕܢ ܕܡܠܚܝ ܒܘ ܫܟܠܘ، ܕܡܠܚ ܘܝܠܢ ܒܘ ܙܒܢܘ، ܘܐܘܥܕܘ ܣܐ ܟܘܕܪܫܝܢܐ ܐܝܣܒܘܬܬܐ ܓܠܒܐ ܥܠ ܩܪܝܒܘ، ܟܒܥܝܢܐ، ܒܣ ܠܬܝܘ ܡܟܦܝܘܢܝܬܘ، ܒܣ ܒܝܕܝܪܘ ܕܗܘܐ ܡܕܢܘ، ܐܠܘ ܟܘܠܘܙܡ ܕܗܘܐ، ܚܘܕ ܠܘ ܡܠܦܘܢܘ ܥܕܢܢ ܣܢܐ ܡܦܕܠܗ، ܟܘܠܘܙܡ ܕܗܘܐ ܠܢ ܟܘܪܣܝ ܕܘ ܝܠܦܘܢܘ، ܒܚܡܐ ܒܝܬ ܨܘܒܐ، ܐܝܕܐ ܡܘܢܣܬܪ، ܐܝܕܐ ܦܐܕܪܒܘܪܢ، ܐܝܕܐ ܒܘܚܘܡ، ܐܘ ܒܪܠܝܢ، ܐܝܟܘ ܕܗܘܐ. ܐܘ ܒܪܠܝܢ، ܐܘ ܛܪܘܐ ܠܐ ܟܦܪܩܘ ܥܡܝܢܐ. ܐܝܟܘ ܕܗܘܐ، ܐܝܠܢ ܒܐܠܡܢܝܐ ܠܐ ܟܦܘܪܚ، ܒܣ ܟܠܘܙܡ ܗܘܐ ܩܪܝܒܘ ܠܘ ܥܡܘ ܕܩܘܕܪܝ ܣܬܦܝ ܡܝܢܗ. ܟܘܒܥܢ ܟܡܢܘ ܡܕܐ ܚܪܝܢܘ ܥܠܬܐ ܕܝܘܠܘܦܐ، ܐܘ ܕܪܡܚܠ ܕܡܠܦܘܢܐ ܕܢܦܩܝ. ܐܝܕܐ ܕܢܦܩܠܢ ܡܝ ܩܠܝܪܝܩܘܝܬܘ، ܐܘ ܕܗܘܢ ܒܝܬ ܨܘܒܘܝܐ ܚܘܕ ܠܘ ܥܕܢܢ ܣܐ ܡܪܘܐ ܠܗ ܒܘ ܫܒܛܘ، ܟܘܛܠܒܝ ܡܝܢܢ. ܟܦܐ ܐܝܢܐ ܩܝܘ ܕܡܩܪܢ ܠܘ ܒܣ ܬܘܕܝܬܘ، ܐܠܘ ܟܝܕܘ ܣܒܪܘ ܪܒܐ ܣܐ ܕܐܘ ܠܫܘܢܘ ܣܘܪܝܘܝܐ ܣܝܢܐ ܩܝܐ ܕܡܝܬܩܪܐ. ܡܝܕܐ ܕܐܡ ܡܠܦܘܢܢܐ ܟܬܘܢ ܝܢܐ ܩܝܐ ܒܕܪܓܘ، ܕܩܘܕܪܝ ܡܠܦܝ ܠܫܘܢܘ ܣܢܐ. ܘܥܠܘܟܐ ܡܬܝܩܢܘ ܠܘ ܥܕܘ ܣܢܐ ܕܡܫܘܚܪ ܐܘ ܗܪܓܘ ܕܘ ܠܫܘܢܘ ܣܢܐ، ܡܨܪܘܝܘ ܒܡܠܦܘܢܐ ܕܥܘܕܘ ܕܠܬܢܐ ܡܟܦܝܘܢܐ ܠܘ ܡܕܐܘ ܕܚܘܕ ܟܘܢܛܪܘ ܐܝ ܩܘܛܢܘܬܘ ܡܝܢܝܢܐ. ܗܝ ܡܓܒܘܪ ܓܠܘܙܡ ܠܢ ܐܡ ܡܠܦܘܢܢ̈ܐ. ܡܠܘ ܠܐ ܟܡܩܒܠܝ. ܡܓܒܘܪ ܓܠܘܙܡ ܚܘܙܝܢܐ ܠܢ ܡܟܘܢܘܬܘ ܡܕܐ ܕܡܠܦܝܢܐ ܡܠܦܘܢܢ̈ܐ. ܐܝܟܘ ܕܗܘܐ، ܐܢ ܒܝܕܝܪܘ، ܐܢ ܐܘܢܝܒܪܣܝܬܐ، ܐܢ ܐܝܟܘ ܕܗܘܐ. ܡܓܒܘܪ ܬܘܟܢܐ. ܗܝܐ ܡܬܝܩܢܘ، ܝܥܢܝ ܟܝܬܘ ܟܕ ܡܕܝ ܠܘܟ ܒܝܬܐ ܚܪܣܝܕܢ، ܕܡܝܬܪ ܟܘܩܠܝ ܪܩܘܝܬܘ ܢܩܐ ܚܪܝܬܘ ܒܘ ܢܘܩܘܨܘ ܒܕܝܪܐ ܕܡܪܝ ܝܥܩܘܒ ܕܣܪܘ ܟܪܟܐ ܕܐܠܡܢܝܐ، ܝܥܢܝ ܗܢܘ ܐܘ ܢܝܫܝܕܢ ܐܘ ܩܡܘܝܐ ܕܡܪܥܝܬܘ ܥܠܝܬܘ ܕܐܠܡܢܝܐ، ܟܒܥܝܢܐ ܕܪܘܟܐ ܐܘ ܡܝܕܢܘ، ܥܡ ܐܘ ܡܝܕܢܘ ܟܠܣܢܐ، ܐ ܪܥܝܘܬܘ، ܐ جماعات، ܟܠܙܡ ܐ ܟܘܗܢ̈ܐ، ܐ ܡܠܦܘܢ̈ܐ، ܐ ܡܘܬܒ̈ܐ، ܟܠܗ ܗܘܢ ܡܥܕܪܘܢܐ ܠܘ ܡܝܕܢܘ ܕܩܘܕܪܝܢܐ ܕܣܝܡܝܢܐ ܠܗ. ܟܠܙܡ ܟܠ ܥܝܬܘ ܕܚܘܙܝܘ ܡܢ ܟܝܬܘ ܓܒܐ ܟܬܠܗ ܪܗܓܘ ܠܘ ܝܠܦܘܢܘ، ܠܐ ܟܠ ܢܥܝܡܘ ܕܒܝܢܐ ܟܡܫܕܝܢܐ ܠܗ ܠܕܝܪܐ. ܐܘ ܢܥܝܡܘ ܕܟܬܠܗ ܪܗܓܘ، ܕܟܒܥ ܝܘܠܦ، ܟܒܥ ܕܗܘܐ ܡܝܕܐ، ܕܩܘܪܐ ܬܐܘܠܘܓܝܐ، ܟܝܒܗ ܕܙܐ ܠܝܩ ܠܝ ܪܩܘܝܬܘ ܘܕܡܘ ܬܡܘ ܡܟܡܠ ܡܕܪܫܬܝܕܗ. ܐܚܢܐ ܟܠܙܡܢ ܝܘܠܘܦ̈ܐ ܪ̈ܝܫܘܝܐ ܘܠܐ ܝܘܠܘܦ̈ܐ ܕܟܬܠܗ ܦܪܘܒܠܡܐ ܒܒܘܬܗ، ܕܟܡܝ ܡܫܕܪܝܢܢ ܠܕܝܪܐ ܘܒܠܟܐ ܡܥܕܠܝ. ܗܘܟܐ ܟܒܥܬ ܩܨܕܬ؟ ܐܘܢܘ ܟܒܥܢܘ ܕܩܨܕܢܘ، ܐܕܝܘܡ ܐܢ ܟܠ ܒܒܘ، ܟܠ ܐܡܘ، ܟܒܥܘ ܐܘ ܢܥܝܡܝܕܐ، ܐܘ ܟܒܥܝ ܐܘ ܢܥܝܡܬܐ، ܐܘ ܐܘ ܒܪܬܐ، ܕܩܘܪܐ، ܘܕܝܘܠܦ، ܘܕܡܘܕ ܡܠܦܘܢܘܬܘ، ܐܘ ܕܡܘܕ ܕܪܓܘ ܚܪܝܢܘ ܒܥܝܬܘ ܣܪܝܝܬܘ. ܗܢܘ، ܝܥܢܝ ܟܠ ܐܡܘ ܒܒܘ ܟܡܬܝܩܢܘ ܟܒܥܝ ܘܟܪܚܡܝ ܡܝܕܢܘ. ܒܣ ܠܬܝܘ ܐܝ ܡܥܢܝܕܐ ܟܠܗ ܟܠܙܡ ܕܙܝܗܢ. ܐܠܘ ܟܠܙܡ ܚܕ ܚܘܙܐ، ܗܝܢܐ ܢܥܝܡܘ، ܐܘ ܡܠܦܘܢܘ ܕܦܢܝܬܘ، ܐܘ ܐܘ ܡܠܦܘܢܘ ܕܪܘܥܝܬܘ، ܕجماعة ܟܘܥܘܝܫ ܥܠ ܡܘ ܝܘܠܘܦܐܘ، ܗܝܐ ܐܘ ܟܘܗܢܘ ܟܦܐ ܕܘܒܢ ܡܘܕܥܘܢܘܬܘ ܥܠ ܐܘ ܢܥܝܡܐܘ، ܥܠ ܐܘ ܝܘܠܘܦܐܘ، ܕܗܢܘ ܪܡܚܠ ܟܝܒܗ ܕܢܘܦܩ ܡܝܕܐ ܡܝܢܗ. ܐܠܗܘ ܟܘܕܥ ܓܢܘܦܩ ܡܝܕܐ ܡܝܢܗ ܐܘ ܠܐ، ܒܣ ܐܝ ܐܢܣܢܐ ܕܣܐ ܟܬܐ ܚܙܝܬܘ ܢܩܘܬܐ، ܟܦܐ ܚܘܙܢ ܡܝܕܘܢܐ، ܕܡܝ ܗܢܘ ܟܝܒܗ ܕܗܘܐ، ܟܝܒܗ. ܘܐܝܢܐ ܩܕ ܚܕ ܟܘܝܐ ܒܚܙܝܬܝܘ ܐܘ ܒܩܢܥܝܘ، ܒܗܝܡܢܘܬܝܘ، ܘܓܠܒܐ ܟܘܪܣܐ ܟܘܓܘܪܐ ܐܘ ܡܝܕܢܘ، ܕܡܝܢܐ ܐܝܢܐ ܩܕ ܚܕ ܚܘܙܐ ܗܘܐ ܒܡܕܪܫܬܘ ܟܝܬܘ ܬܪܝ ܐܘ ܬܠܘܬܘ ܝܘܠܘܦ̈ܐ ܓܠܒܐ ܟܫܝܪ̈ܐ ܝܢܐ، ܡܢ ܟܣܐ ܬܘܕܝ ܠܡܘܪܝܘ ܐܕܝܘܡ ܢܦܩ ܡܠܦܘܢܐ، ܐܘ ܢܦܩ ܟܘܗܢܐ ܡܢܗ. ܝܥܢܝ ܗܢܘ ܟܝܒܢ ܕܡܝܢܐ ܠܗ ܒܟܠ ܦܨܝܚܘܬܘ، ܕܠܬܝܘ ܓܠܛܘ ܐܝܢܐ ܩܕ ܚܕ ܚܘܝܪ ܥܠ ܐܘ ܡܝܕܢܘ ܓܠܒܐ ܛܘܝܘ، ܩܕ ܟܝܬܘ ܐܕܝܘܡ ܒܘ ܣܦܝܪܓܠܘܣ ܕܟܘܒܫܬܥܢ. ܟܝܬܘ ܢܘܫ̈ܐ ܟܘܚܝܪܝ ܗܫ ܢܥܝܡ̈ܐ، ܓܠܒܐ ܢܥܝܡ̈ܐ، ܟܘܚܝܪܝ ܟܡܝ ܗܢܘ ܟܝܒܗ ܗܘܐ ܡܫܬܥܝܘܢܘ ܛܘܝܘ، ܟܡܥܘܢܝ ܠܗ، ܟܡܥܕܪܝ ܠܗ، ܟܡܫܕܪܝ ܠܗ ܠܕܟܘܬܐ، ܟܡܘܛܝ ܠܕܪܓܐ ܥܠܘܝܐ. ܐܚܢܐ ܣܐ ܟܠܙܡ ܗܘܝܢܐ ܐܝܕܐ ܡܘ ܥܡܘ، ܐܝܕܐ ܡܘ ܡܠܦܘܢܘ، ܐܝܕܐ ܡܘ ܟܘܗܢܘ، ܕܗܘܝܢܐ ܥܠ ܡܝܕܘܢܢܝ دائماً ܚܝܪܬܘ، ܕܩܘܕܪܝܢܐ ܕܡܣܓܥܝܢܢ، ܕܘܒܝܢܢ ܠܘܒܘܒܘ، ܕܩܘܪܢ، ܪܡܚܠ ܕܘܠܢ، ܐܠܢ ܣܢܐ، ܟܘܕ ܟܡܝ ܡܠܦܘܢܐ، ܐܘ ܟܘܗܢܐ، ܘܕܘܠܢ ܝܘܬܪܘܢܐ ܐܚܢܐ ܣܡܢܐ، ܡܝ ܒܣܡܝܢܐ ܡܘ ܝܠܦܘܢܬܐ ܕܝ. ܗܘ ܝܐ ܐܒܪܗܡ، ܐܘܪܢܝܘ ܛܘܝܘ، ܒܣ ܟܠ ܚܕ ܐܝܢܐ ܩܕ ܙܐ ܠܝ ܕܝܪܘ، ܘܒܪܘ، ܐܒܘ ܐܘ ܐܡܘ ܟܡܫܝܥܝ ܘܒܪܬܐ ܠܝ ܕܝܪܘ، ܬܝܣܐ ܟܘܒܥܚ ܩܘܪܐ، ܘܬܘܝ ܡܝܕܫ ܒܘܢ ܕܝ ܥܝܬܘ، ܘܫܘܠܢ ܣܐ ܠܐ ܛܘܥܝܢܐ ܠܗ ܡܘ ܟܝܬܘ ܒܗܘܢܝܐ. ܟܘܡܕ ܕܙܝܬ ܩܘܪܝܢܘ، ܡܐ ܟܥܘܝܫܢ ܡܘ ܡܝܕܐ ܕܩܘܪܝܢܘ. ܟܝܬܘ ܗܬܣܬܐ. ܟܒܥܬ ܦܘܢܘܝܘ؟ ܐܘ ܦܘܢܘܝܘ، ܐܘ ܦܘܢܘܝܘ ܟܠܙܡ ܕܠܐ ܩܛܪܘ ܕܡܝܢܐ، ܠܙܡ ܠܐ ܟܫܠܘ ܒܘ ܫܘܓܠܘ، ܒܘ ܡܝܕܢܘ. ܠܙܡ ܠܐ، ܘܐܝܢܐ ܩܠܐ ܐܘ ܐܢܣܢ ܙܐ ܠܝ ܕܝܪܘ، ܐܝ ܓܠܒܝܐ ܕܡܝܢܐ ܕܟܘܙܢ ܠܝ ܕܝܪܘ، ܐܘܢܘ ܒܗܝܡܢܘܬܐ ܕܝ، ܬܝܘܩ ܠܪܩܘܝܬܘ ܦܪܝܣܬܐ ܙܐ ܡܝܢܐ، ܩܪܘܝܬܘ ܝܘ. ܩܪܘܝܬܘ ܝܘ. ܟܘܙܠ ܬܡܘ، ܟܘܡܩܪܐ ܠܬܡܘ، ܒܝܬ ܣܦܪܘ ܡܠܦܘܢܘ ܟܬܘܐ، ܐܘ ܟܘܗܢܘ، ܐܘ ܕܝܪܘܝܘ، ܗܝܘ، ܥܡ ܐܘ ܙܒܢܘ ܟܘܡܘܦܩ ܟܠ ܡܝܕܐ. ܐܘ ܙܒܢܘ ܟܘܡܘܦܩ ܟܠ ܡܝܕܐ. ܐܚܢܐ ܟܡܫܓܘܠܝܢܐ ܥܠ ܡܠܦܘܢܐ ܒܠܚܘܕܐ، ܐ ܟܘܗܢ̈ܐ ܣܬܐ also، ܝܥܢܝ ܟܠܙܡܢ ܟܘܗܢ̈ܐ ܣܬܐ ܕܗܘܢ ܝܠܝܦ̈ܐ. ܐܝ ܡܕܪܫܬܬܐ ܟܠܙܡ ܩܘܡܝܢܐ ܟܘܗܢ̈ܐ ܣܬܐ. ܟܘܒܥܬ ܕܘܡܬ ܡܝܕܐ ܥܠܘܟ ܫܦܘܢܐ؟ ܟܡܠ ܒܬܪ ܘܕܢ. ܗܝ، ܐ ܟܘܗܢ̈ܐ ܕܥܬܝܕ. ܐܚܢܐ ܛܒܥܝ ܟܕܢ ܐܝܩܘܪܘ ܦܨܝܚܘܝܢܐ ܒܐ ܟܘܗܢ̈ܐ ܕܟܕܢ ܐܕܝܘܡ ܟܠܗ، ܕܠܐ ܦܪܫܘܢܘ ܝܥܢܝ. ܐܝܩܘܪܘ ܐܠܗ. ܟܠܗ ܣܢܐ، ܒܘ ܢܘܩܘܨܘ ܟܡܢܣܢ، ܟܡܓܪܒܝ، ܣܝܡܝ ܐܝܘܠܝܬܬܐ. ܒܣ ܠܘ ܙܒܢܘ ܕܥܬܝܕ، ܠܬܝܘ ܡܟܦܝܘܢܘ. ܐܘ ܝܠܦܘܢܘ ܕܟܬܝܘ ܐܕܝܘܡ، ܠܬܝܘ ܡܟܦܝܘܢܘ ܠܘ جيل ܕܪܡܚܠ. ܐܚܢܐ ܟܠܙܡ دائماً ܠܥܬܝܕܘܬܘ. ܠܐ ܒܘܢܝܢܐ ܒܚܨܪܬ ܕܟܬܢܐ، ܒܣ ܒܕܘܟܬܐ ܕܟܬܢܐ. ܐܠܘ ܟܠܙܡ ܠܩܘܕܡܘ دائماً، ܠܘ ܬܘܟܘܢ ܣܢܐ ܚܝܪܝܢܐ. ܐܝ ܕܪܒܘ ܟܝܒܗ ܡܝܕܢܘ ܗܘܐ. ܐܡ ܡܠܦܘܢܐ ܐܘ ܟܘܗܢܐ ܕܪܡܚܠ ܕܗܘܢ ܐܘ ܟܘܗܢܘ ܒܠܚܣܐ، ܝܥܢܝ ܓܠܒܐ ܐܘܠܨܘܝܘ، ܬܘܐ ܠܗ ܝܘܠܦܘܢܘ، ܟܡܝܠܘ، ܬܐܘܠܘܓܝܐ، ܬܘܝܘ ܟܡܠܬܘ، ܐܝܢܐ ܩܕ ܩܘܕܪ ܗܡܣܐ ܕܩܘܪܐ ܒܘ ܠܫܘܢܘ ܕܝ ܕܘܠܝܘ، ܐܘ ܕܩܘܪܐ ܡܕܪܫܬܘ ܥܠܝܬܘ ܒܝ ܕܘܠܬ ܕܟܘܥܘܝܫ ܐܝܒܐ، ܡܝܕܐ ܕܐܣܘܪܐ ܕܘ ܟܘܗܢܐ ܠܬܢܐ ܒܣ ܒܝ ܨܠܘܬܐ ܕܝܗ ܡܬ ܫܒܬܐ ܡܬ ܚܘܫܒܐ ܠܝ ܪܥܝܬܐ ܕܝܗ، ܠܝ جماعة ܕܝܗ ܒܣ، ܐܠܐ ܟܠܙܡ ܥܡ ܥܕܬܬܐ ܐܚܘܬܐ ܕܩܕܪ ܕܒܐ ܫܩܠ، ܟܠܙܡ ܒܩܛܪܐ ܕܪܡܚܠ ܕܘ جيل، ܕܪܡܚܠ ܕܟܘܥܝܐ ܫܪܟܐ، ܓܘܪܢ ܕܐ إمكانة، ܕܘܪܢ ܕܐ ܫܪܛܐ ܕܟܘܥܝܫܝ ܐܘ ܥܡܐ ܗܪܟܐ ܒܐܘܪܘܦܐ ܩܡܝܐ ܟܘܗܢܐ ܕܢ. ܗܢܝ ܣܝܢܐ ܩܕ ܢܦܩܝ ܡܝ ܩܠܝܪܝܩܘܬܝܐ، ܓܝܪܦܝ ܐܘ ܝܘܠܦܢܐ ܕܟܬܝܐ ܐܕܝܘܡ modern ܒܒܪܝܬܐ، ܐܝܢܐ ܩܐܠ ܓܘܪܢ ܕܘ ܙܒܢܘܣܐ ܓܕ ܡܗܠܟܝ. ܘܡܝܩܪܐ ܥܕܢܢ ܣܝ ܕܐܡܪ ܡܝܕܝ؟ ܗܝ أغلبية ܡܪܘܠܗ ܠܡܝܩܪܐ ܕܘ ܐܒܪܗܡ. ܒܣ ܥܠ ܐܘ ܫܘܠܐ ܕܡܪܠܗ ܡܠܦܢܐ ܐܘܓܝܢ، ܒܫܘܠܐ ܐܘ ܙܒܢܐ ܡܚܘܐܠܗ ܟܝ ܐܝ ܣܢܝܩܘܬܐ ܕܟܝܬܘ، ܘܐܢ إمكانيات ܕܟܝܬܘ، ܝܥܢܝ ܟܠ ܝܘܠܦܐ، ܟܠ شخص ܟܬܠܗ ܕܝܡܝܢܐ ܐܚܙܝܬܝܐ ܕܟܘܒܥ ܕܙܝܪ ܩܘܪܐ، ܟܬܠܗ ܣܬܐ تحديث إمكانية ܕܦܠܚ ܒܘ حقلا ܕܝܡܝܢܐ ܕܝ ܬܘܕܝܬܐ، ܟܝ ܚܕ ܟܘܗܢܐ، ܟܝ ܚܕ ܟܝܬܘ ܥܕܐ ܒܥܝܬܘܬܐ ܕܟܥܝܫܝܢܐ، ܒܢܬܪܘܬܐ ܕܟܥܝܫܝܢܐ ܒܢܐ ܟܝܬܘ ܚܕ ܟܡܝ ܬܐܡܪܐ Gemeindereferent، Sozialbereich، ܟܝܬܘ ܐܢ إمكانيات ܟܠܗ ܦܬܝܚܐ ܝܢܐ، ܐܝܢܐ ܩܕ ܡܗܢܐ ܘܐܝ ܣܢܝܩܘܬܬܐ ܐܚܢܢ ܟܬܠܢ. ܒܥܝܢܐ ܠܐ ܒܥܝܢܐ ܠܟܠ حال ܓܘܪܢ ܕܘ ܐܬܪܐ ܕܡܗܢܐ، ܓܕܘܬܐ ܐܝܢܐ ܩܕ ܩܘܪܢ، ܠܐ ܓܘ ܩܘܪܢ ܒܣ ܐܘ ܗܘܪܓܐ، ܐܝܢܐ ܩܕ ܩܘܪܢ ܒܣ ܨܘܒܐ، ܠܐ ܓܘ ܩܘܪܢ ܒܣ ܐܘ ܗܘܪܓܐ ܕܘ ܠܫܢܐ ܕܝ ܬܘܕܝܬܐ، ܓܡܓܒܘܪܐ ܕܡܣܟܢܐ ܒܢܘܩܘܨܐ ܗܘܪܓܐ ܐܚܪܢܐ ܐܥܡܐ. ܘܐܬܪܢܝ ܓܡܟܡܠܝ ܚܕܘܕܐ ܕܩܕܪܝ ܝܥܢܝ ܕܚܘܙܢ ܣܐ ܕܟܬܐ إمكانية ܪܡܚܠ ܒܘ ܡܕܐ ܕܩܘܪܢ ܒܝ ܒܝܬ ܨܘܒܐ ܕܥܘܕܝ ܣܬܐ. ܦܘܢܘܝܐ ܠܘ ܡܠܦܢܐ ܐܘܓܝܢ، ܐܝܢܐ ܩܕ ܝܘܠܦܐ ܕܩܘܪܐ، ܘܕܐ ܒܥܕܘܝܐ ܡܠܦܢܐ، ܐܝ ܕܪܒܐ ܟܝܒܐ ܡܥܫ ܐܝ ܩܪܬܐ ܕܐ، ܐܘ ܗܝ ܐܝ ܕܪܒܐ ܟܝܒܐ ܥܘܝܫ. ܐܘܢܐ ܠܐ ܟܘܙܐ ܝܥܢܝ ܥܠ ܙܘܙܐ ܦܐܫ ܒܐܘܪܘܦܐ، ܡܝܕܐ ܕܐܘ ܡܠܦܢܐ، ܐܝܢܐ ܩܕ ܩܘܪܐ ܗܪܟܐ، ܘܕܗܘܝܐ ܡܠܦܢܐ ܕܡܩܪܐ، ܟܝܒܐ ܥܘܝܫ، ܡܘ ܡܢ، ܝܥܢܝ ܡܐ ܙܘܙܐ ܕܟܡܘܝܬ ܡܝ ܩܘܛܢܘܬܐ ܓܡܟܦܠܢܐ. ܘܥܡܐ ܣܢܐ، ܐܚܢܢ ܠܐ ܟܡܝܢܐ ܒܣ ܪܘ ܩܘܪܢ، ܝܥܢܝ ܕܝܡܝܢܐ ܬܐܘܠܘܓܝܐ ܒܣ، ܟܝܬܘ Sozialpädagogik، ܟܝܬܘ ܚܕ ܟܡܝ Sozialberater، ܕܗܢܝ ܣܢܐ ܒܓܘܐ ܕܐ ܪܘܥܝܘܬܐ ܕܪܡܚܠ ܓܕ ܠܙܡܝܠܢܐ. ܝܥܢܝ ܡܝܕܐ ܕܗܪܟܐ ܓܕ ܦܝܫܝܢܐ، ܟܠܙܡ ܩܘܪܢ فرع ܡܫܚܠܦܐ. ܝܥܢܝ ܟܬܠܢ ܐܕܝܘܡ ܒܢܘܬܐ ܕܟܐ ܩܘܪܢ ܕܝܡܝܢܐ Erzieherin، ܚܕ، ܝܥܢܝ ܕܝܡܝܢܐ ܕܝ ܬܪܒܝܬܐ. تربية. ܗܢܝ ܟܒܐ ܫܘܓܠܝ ܒܬܪ ܐܘ ܦܠܚܝ ܒܓܢܬ ܫܒܪ̈ܐ، ܘأساس، ܝܥܢܝ ܐܝ ܫܬܐܣܬܐ ܩܡܝܬܐ ܓܢܬ ܫܒܪ̈ܐ ܝܘ. ܝܥܢܝ ܐܣܪܝܘܝܐ ܟܠܙܡ ܡܛܝܢܐ ܠܕܪܓܐ ܕܒܘܕܝܢܐ ܓܢܬ ܫܒܪ̈ܐ ܣܢܐ. ܠܐ ܒܣ ܡܕܪܫܬܐ ܐܠܐ ܕܝܕܢ، ܟܝܬܘ ܐܙܕܩܢܝ، ܟܠ ܥܕܬܐ، ܐܘ ܟܠ ܫܘܬܐܣܐ، ܐܝܢܐ ܩܕ ܡܟܡܠ ܐ ܫܪܛܐ ܕܟܠܙܡܝ ܡܝܢܐ ܡܝ ܩܘܛܢܘܬܐ، ܟܝܒܐ ܦܬܚ ܓܢܬ ܫܒܪ̈ܐ ܒܐܠܡܢܝܐ، ܟܝܬܘ ܐܘ ܚܩܢܐ، ܚܘܕ ܥܕܬܐ ܣܘܪܝܝܬܐ، ܚܘܕ ܚܘܕܪܐ، ܟܬܠܢ ܐܘ ܚܩܢܐ ܣܐ ܕܦܬܚܝܢܐ ܠܗ، ܥܠ ܐܘܟܐ ܣܐ ܟܠܙܡܠܢ ܒܢܘܬܐ ܣܢܐ، ܕܗܢܟ ܣܐ ܕܩܘܪܢ، ܬܘܢ ܡܠܦܢܝܘܬܐ ܕܝ ܬܪܒܝܬܐ، ܘܕܟܒܐ ܗܢܟ ܣܐ ܡܕܝ ܕܘܪܐ ܬܡܐ ܕܗܘܢ Erzieherin، ܕܡܠܦܝ ܒܐ ܓܢܬ ܫܒܪ̈ܐ ܣܐ ܟܡܝܢܢܐ Kindergarten. ܐܘܟܐ، ܝܥܢܝ، ܟܡܝܬܘ ܐܝܢܐ ܩܕ ܚܕ ܩܘܪܐ ܐܘܢܝܒܪܣܝܬܐ، ܡܠܦܢܘܬܐ ܣܘܪܝܝܬܐ، ܐܘ ܬܐܘܠܘܓܝܐ، ܟܝܒܐ ܗܘܐ ܡܠܦܢܐ، ܐܘ ܟܝܒܐ ܗܘܐ ܟܘܗܢܐ، ܐܘ ܟܝܒܐ ܗܘܐ ܫܓܘܠܐ ܕܝ ܥܕܬܐ، ܚܕ ܫܡܫܐ ܨܘܝܥܐ ܡܕܐ، ܟܝܬܘ ܣܢܝܩܘܬܬܐ، ܝܥܢܝ ܠܐ ܟܦܘܫ ܕܠܐ ܫܘܓܠܐ. ܠܐ، أبداً. ܟܝܬܘ دائماً ܦܠܚܘܢܐ، ܐܝܢܐ ܩܕ ܒܪܢܫܐ ܕܒܥ ܦܠܚ، ܟܝܬܘ ܟܠ ܩܐ ܦܠܚܘܢܐ. ܘܦܠܚܘܢܐ ܠܐ ܟܬܘܝܐ. ܐܝܢܐ ܩܐ ܩܪܝܬܐ ܕܝܕܢ، ܠܐ ܝܘܠܦܐ ܕܝܕܢ ܟܠܗ، أغلب ܬܪܘ ܩܘܪܢ ܬܐܘܠܘܓܝܐ. ܟܡܢܘ ܫܡܐ ܡܛܝܢܐ ܠܚܪܬܐ ܕܝ ܬܚܪܙܬܐ ܕܝܕܢ ܦܪܓܘܢܐ ܡܝܩܪܐ، ܟܡܐ ܫܘܘܠܐ ܐܚܪܢܐ ܟܪܝܐ، ܟܡܝܬܘ ܣܡܠܢ ܗܘܟܐ ܡܫܓܝܠܝܢܐ ܥܡ ܦܠܢ ܕܘܟܬܐ ܥܡ ܥܘܕܐ ܐܡ ܫܬܝܠܘܢܐ ܕܝ ܬܪܡܝܬܬܐ، ܕܝ ܚܬܝܕܘܬܐ، ܕܝ ܡܠܦܢܘܬܐ ܡܢܝܘ، ܡܢܐ، ܘܡܘܬܒܐ ܥܠܘܝܐ ܕܐܠܡܢܝܐ ܝܘ، ܐܘ ܚܕ ܡܝܩܪܐ ܥܕܢܢ ܕܟܬܝܘ ܗܝ ܡܕܒܪܢܐ ܕܘ ܓܘܫܡܐ ܡܠܦܢܘܝܐ، ܐܘ Kirchenkreis ܝܘ ܡܢܝܘ، ܡܢܐ ܐܡ ܫܬܝܠܘܢܐ ܕܝ ܬܪܡܝܬܬܐ. ܡܝܩܪܐ ܥܕܢܢ ܟܝܒܘܟ ܗܕ ܕܡܬܠܢ؟ ܗܝ، ܚܕ ܡܪܠܢ ܐܘ ܡܕܐ ܕܟܬ ܫܥܝܬ ܠܝ ܥܕܬܐ، ܘܡܫܬܝܠܘܢܐ ܕܐ ܟܘܝܘ ܥܕܬܐ. ܗܢܐ ܟܝܕ ܗܢܘ. ܒܣ ܐܚܢܢ ܚܕ ܡܪܠܢ ܒܝ منطقة ܕܝܕܢ، ܚܕ ܟܠܢ ܐܚܢܢ Kirchenkreis، ܘܗܢܘ ܣܐ ܥܕܬܐ ܝܘ ܕܟܬ ܫܘܝܐ ܡܫܬܝܠܘܢܐ ܡܘ Kirchenkreis، ܘܒܦܢܝܬܐ ܕWestfalen، ܘܚܕ ܐܚܢܢ ܕܡܝܢܐ ܕܓܫܢܐ ܕܡܠܦܢܐ، ܐܝ ܡܫܬܝܠܢܘܬܬܐ ܟܙܢܐ ܒܬܪܐ. ܒܣ ܐܝܢܐ ܩܕ ܡܣܟܢܐ ܐܝ ܨܒܘܬܐ ܕܡܝܢܐ ܒܐܠܡܢܝܐ ܓܘܢܘܝܬ، ܓܠܙܡ ܡܚܙܐ ܠܗ ܬܪܥܐ ܚܕܬܐ ܠܓܘܪܢ ܕܐܢܝ ܡܟܢ̈ܐ، ܕܡܝܢܐ ܐܝ ܡܫܬܐ ܠܗܘܢ ܐܬܝܬܐ ܐܝ ܥܕܬܐ، ܕܡܝ ܬܪܟܘ ܠܗ ܡܝܕܢܐ ܫܘܬܐܣܐ ܘܬܘܟܣܐ، ܕܩܕܪ ܕܙܐ ܒܬܪ ܕܘܗܢܐ. ܟܝܬܐ ܡܨܪܐ ܐܥܡܐ ܣܝܟܐ ܕܡܪܠܢ، ܐܝ Körperschaft im öffentlichen Recht ܟܡܝܢܐ ܠܗ، ܕܟܟܘ ܕܟܙܝܐ ܥܕܐ ܘܗܢܝܕܐ، ܗܢܘ ܚܕ ܡܫܘܐ ܠܗ ܪܒܐ ܙܥܬܢ ܕܘܬܐ ܠܗܘ ܕܪܒܐ، ܟܕ ܡܪܠܢ ܠܝܬܐ ܣܢܝܩܝܘܬܐ ܥܠ ܡܣܠܢ̈ܐ ܕܡܪܠܢ ܟܠܗ ܓܕܘܬܢ ܠܚܝ̈ܐ، ܘܥܠܬܐ ܥܕܐ ܐܝ ܡܫܬܐ ܠܗܘܢ ܐܬܐ ܐܚܢܢ ܟܝܒܢ ܡܫܓܢܐ ܡܝܦܬܝܬܐ ܕNordrhein-Westfalen، ܟܟܘ ܡܨܪܬܐ ܒܘ Kirchenkreis، ܘܐܥܡܝܢܐ ܕܡܝܢܐ ܥܡ ܓܘܫܡܐ ܡܠܦܢܝܐ، ܒܡܕܒܪܢܘܬܐ ܕܡܠܦܢܐ ܐܘܓܝܢ، ܘܕܝ شخصية ܕܝ ܕܓܡܢܬܝܢܐ ܠܗ ܠܚܝ̈ܐ. ܐܢܐ ܟܝܒܘܟ ܕܘܡܬ ܗܘܠܝܟܘ ܡܛܘ ܝܙܒܘܬܘ ܥܕܐ ܐܝ ܡܩܘܛܦܝܢܐ ܦܝܪܐ ܡܘ ܡܝܕܢܐ ܕܟܣܝܡܝܬܘ ܥܕܐ. ܐܝܢܐ ܩܕ ܡܢܬܝܢܐ ܠܒܘܠܝܢܐ ܕܒܕܐ ܗܘܐ ܠܢ ܒܡܪܓܥܐ ܕܡܝܢܐ ܠܫܢܘܬܐ ܠܝܦܐ ܕܝ ܬܘܕܝܬܐ، ܒܕܐ ܗܘܐ ܠܢ ܒܫܬܐ ܕ1997. ܘܐܬܝܐ ܒ2001 ܩܕܪܢܐ ܕܡܚܬܝܢܐ ܠܗ ܠܚܝ̈ܐ. ܗܪܟܐ ܓܡܚܘܝܐ دائما ܡܬ ܟܟܘ Prozess، ܕܡܝܢܐ ܗܪܟܐ ܣܐ ܡܪܓܥܬܐ ܕܢ ܣܝܡܝ، ܟܝ طلبيات ܓܠܙܡ ܩܡܝܬܐ ܡܢܬܝܢܐ ܠܢ ܠܚܝ̈ܐ ܗܢܢ ܣܐ ܡܢܬܠܢ، ܟܕ ܡܪܠܢ ܐܝ ܕܪܒܐ ܟܒܥܝ ܕܕܥܝ ܐܘ ܒܢܝܢܐ ܕܝܘܠܦܐ ܕܥܕܐ ܘتحديث ܐܝ ܕܪܒܐ ܘܫܘܠܐ ܘܗܢܐ ܕܘܪܡ ܕܝ ܥܕܬܐ. ܗܝ ܐܢܝ ܡܟܢ̈ܐ ܟܝܬܐ، حتى ܟܒܝ ܠܢ ܐܝ ܡܟܢ̈ܐ ܕܡܝܢܐ ܕܘ ܐܪܬܘܕܘܟܣܝ، ܟܝܬܐ ܕܘ ܐܪܬܘܕܘܟܣܝ، ܕܘܟܬܐ ܐܚܢܢ ܠܬܢܐ ܬܢܚܘܝܐ ܒܘ ܡܝܕܢܐ ܠܐ ܟܒܥܝܢܐ، ܟܒܥܝܢܐ ܕܗܘܐ ܠܗ ܐܚܢܢ خصوصي، ܐܝܢܐ ܩܕ ܗܘܝܢܐ ܪܕܝܐ ܥܡ ܐܪܬܘܕܘܟܣܝ ܕܐܚܪܢܐ ܟܠܗ ܠܝܬ ܬܩܬܪܐ، ܪܡܚܐ ܠܐܡ ܡܠܦܢ̈ܐ ܕܢ ܕܩܕܪܝ ܕܪܫܝ ܬܡܐ، ܒܣ ܗܢܘ ܠܫܢܝܢܐ ܠܬܫܘ ܡܟܦܝܘܢܐ، ܟܠܢܐ ܩܐ ܒܡܪܓܥܬܐ ܕܢ ܟܡܝܢܐ، ܐܝ ܬܘܕܝܬܐ ܘܠܫܢܐ، ܠܫܢܝܢܐ ܡܝܕܝ غلبة ܐܘܨܘܝܐ. ܡܨܪܝܢܐ ܠܢ ܥܡ ܚܕܘܕܐ، ܘܗܢܘ ܝܘ ܠܝܒܢ ܦܪܫܝܢܐ ܥܡ ܚܕܘܕܐ ܒܣܒܒ ܕܘܟܐ ܡܪܓܥܬܐ ܕܢ ܟܙܢܝܐ، غير ܡܢ ܐܪܬܘܕܘܟܣܝ ܐܚܪܢܐ ܟܠܗ، ܘܟܕ ܡܪܠܢ ܡܢ ܕܟܛܠܒܝ ܡܢܝܢܐ ܓܡܢܬܝܢܐ ܠܢ ܠܚܝ̈ܐ، ܘܥܕܐ ܒܘ ܥܢܬܪܚܢܐ ܝܥܢܝ. ܟܒܥܝܢܐ ܢܨܚܢܐ ܪܘܚܝܢܐ. ܛܘ، ܦܪܓܘܢܐ ܡܝܩܪܐ، ܟܝܒܢ ܡܫܓܘܠܝܢܐ غلبة ܥܠ ܠܘܟܐ، ܥܠ ܐܝ ܡܠܦܢܘܬܐ، ܘܥܠ ܐܝ ܚܬܝܬܘܬܐ ܕغلبة ܡܝܕܝ ܐܘܠܨܘܝܐ ܐܠܢ، ܠܫܢ ܪܡܚܐ ܠܕܩܕܪܝܢܐ ܩܘܛܦܝܢܐ ܦܝܪܐ ܡܢ ܥܝܡܐ ܕܢ ܕܐܕܝܘܡܐ، ܟܠܙܡ ܟܠܢ ܗܘܝܢܐ ܫܓܝܡܘܝܐ ܒܘ ܡܝܕܢܐ. ܡܝ ܕܪܒܐ، ܕܡܩܬܠܝܢܐ ܥܠ ܚܣܝܘܬܐ، ܥܠ ܥܕܬܐ، ܥܠ ܡܝܕܢ̈ܐ ܒܛܝܠ̈ܐ، ܐܢܐ ܟܘܡܢܐ ܓܠܙܡ غلبة ܦܠܚܝܢܐ ܐ ܥܕܬܘܬܐ ܕܢ، ܐ ܫܘܬܐܣܐ ܕܢ ܟܠܗ، ܕܘܒܢ ܘܬܥܒܬܐ ܟܠܗ، ܥܠ ܐܝ ܚܬܝܬܘܬܐ ܕܐܢܐ ܥܝܡܐ ܕܢ، ܕܡܩܝܡܝ ܡܕܪܫܘܬܐ ܥܠܝܐ، ܗܐ ܒܐ ܐܘܢܝܒܪܣܝܬܬܢܐ، ܐܢ ܒܐ ܕܝܪܢܐ، ܐܝܟܘ ܕܗܘܐ، ܟܠܙܡ ܗܢܘ ܗܘܐ ܐܘ ܢܝܫܐ ܕܢ. ܗܘܐ ܐܘ ܢܝܫܐ ܕܢ، ܠܫܢ ܒܝ ܚܬܝܬܘܬܐ، ܠܫܢ ܡܘܫ ܢܚܪܢܐ ܣܐ ܕܡܝܢܐ، ܟܬܠܢ ܗܪܓܐ ܬܘܕܝܬܢܝܐ، ܟܬܠܢ ܝܘܠܘܦܐ، ܕܟܡܫܓܘܠܝ ܣܘܪܝܝܐ. ܐܝ ܩܪܝܬܐ ܕܢ ܠܝܘܠܘܦܐ ܘܝܘܠܘܦܘܬܐ ܡܕܝܕܢ غلبة، ܕܙܢ ܠܗ ܒܝܬ ܨܘܒܐ، ܕܡܝܕܝ ܗܪܓܐ ܬܐܘܠܘܓܝܐ، Theologie، ܟܡܝܠܗ ܒܘ ܐܠܡܢܝ، ܓܬܘ غلبة ܛܘ. ܗܢܝ ܣܢܝܩܘܝܐ ܬܢܝܢܐ. ܣܢܝܩܘܝܐ ܬܢܝܢܐ، ܕܗܘܢ ܗܡ ܡܠܦܢ̈ܐ ܐܠܢ، ܘܗܡܣܬܐ ܡܫܡܫܢ̈ܐ، ܘܗܡܣܬܐ ܡܠܦܢ̈ܐ، ܘܥܠ ܐܘ ܣܒܪܢܐ، ܟܦܝܫܝܢܐ ܬܘܕܝܘܬܐ ܠܐܘܪܚܐ ܕܢ، ܕܐܕܝܘܡܐ ܕܟܬܘܝܢܐ ܥܡܝܢܐ، ܡܝܩܪܐ ܐܕܢܢ، ܐܒܪܗܡ، ܘܡܠܦܢܐ ܐܘܓܝܢ ܝܠܟܢ. ܘܐܠܟܘܣܬܐ ܝܘܡܘܬܐ ܒܣܝܡܐ، ܗܘܠ ܬܚܪܬܐ ܚܪܬܐ ܕܚܘܙܝܢܐ ܚܕܘܕܐ، ܦܘܫܘܢ ܒܫܠܘܡܐ.